Science Channel ရနေပြန်လည်ကြိုဆိုလိုက်ပါတယ်ဒီနေ့မှာတော့စက်ကြီးဆယ်ပွဲကိုပြောပြပေးသွားမှာပဲဖြစ်ပါတယ်စက်ကြီးဆယ်ပွဲမှာဒေသသူနေမှာဘူဆန္ဒဝိဝေဒီဟူတဲ့စက်ကြီးဆယ်ပွဲပဲဖြစ်ပါတယ်ဒီနေ့ပြောပြပေးသွားမှာတော့စက်ကြီးဆယ်ပွဲတွေဟာတေမီယာဆက်တော်ကြီးပဲဖြစ်ပါတယ်ကျွန်တော်ရဲ့ Channel လေးကို Like and Subscribe လုပ်အပ်တဲ့ Like and Subscribe လေးနဲ့အားပေးကြပါခင်ဗျာလွန်လေပြီးတော့အခါကဘာယာနဒီပြည်မှာကာတိကရေမင်းကြီးမင်းပြူနေစဉ်ဘုရားလောင်းဟာတာရိန်သာနတ်ပြည်မှာနတ်သားဖြစ်လျက်ရှိလေတယ်ဘုရားလောင်းနတ်သားနတ်သားမဖြစ်မီဟာဘာယာနဒီပြည်မှာအနည်း20လုံးလုံးမင်းပြူခဲ့ဘူးလေတယ်အဲဒီလိုမင်းဖြစ်စဉ်ကကုသိုလ်အမှုထက်အာကုသိုလ်အမှုများပိုမိုကျူးလွန်ခဲ့တာကြောင့်နေရဆန်တဲ့အခါဘုဒ္ဓတရငရဲ့သို့ကြားရောက်လာလေတယ်အဲဒီငရဲမှာလူတို့ရဲ့အရေးအတွက်အပြင်အနည်း8000ကြာခံပြီးမှကုသိုလ်ကံအလေရောက်နတ်ပြည်၌သာနတ်သားဖြစ်ခဲ့ရပါတယ်။ဂတိကရေမင်းကြီးရဲ့တီလာဆင်ကျဲတဲ့ဇန္နာဒေဝီမိဖုရားကြီးဟာဒါစုကိုပန်းလေတယ်။ကျွန်ုပ်ဒီတီလာကိုမကြိုမပြတ်စောင့်ရှောက်ခဲ့သူဖြစ်ပါတယ်။အီမန်နဲ့တစ္ဆာစကားကြောင့်ဒါစုပြေပါစေတည်း။မိဖုရားကြီးရဲ့တီလာတကူကြောင့်တရားမင်းဟာတားဆုပေးရန်ကြံစီပြီးတော့ဘုရားလောင်းနတ်သားအားတိုက်တွန်းခြင်းပြုလေတယ်။"အိုးအရှင်နတ်သားတင်ဟာလူပြည်မှာလူအဖြစ်နဲ့ပါရမီများစွာဖြည့်ဆည်းနိုင်ပါလိမ့်မယ်။ဒါကြောင့်ဘာယနဒီပြည်ကာတိကရေမင်းကြီးရဲ့မိဖုရားသန္တာဒေဝီထံမှာပရိသေရီယူရန်ငါတိုက်တွန်းလိုတယ်။"ကောင်းပါပြီတရားမင်း"ဒီလိုနဲ့ဘုရားလောင်းနတ်သားနတ်သားဖြစ်မှဆုတည်ပြီးဇန္နာဒေဝီမိဖုရားကြီးလည်းကိုဝင်ကိုလွယ်လျက်ဆယ်လားစီသောမိုးတို့ရွာသွန်းကိုင်းမှာဘုရားလောင်းမင်းသားလေးကိုဖွားမြင်တော်မူလေတဲ့ဟဲ့မူကြီးမကြီးတို့ဒါတော်လေးကိုကာတိတိုင်းလုံးမိုးရွာကိုင်းမှာမင်းအမတ်နဲ့တိုင်းတူပြည်သားတို့ရွှင်လန်းစဉ်ဖွားမြင်တဲ့အတွက်ကြောင့်မင်းသားလိုအဓိပ္ပာယ်ရတဲ့တေမီယာကုမာရာလိုမြည်တွင်စီမယ်တင်းမြတ်လာကြောင်းပါမင်းကြီးသားတော်လေးကိုဝေးဖွားတန့်တင်ပေးတဲ့နှမတော်ကိုမောင်တော်ဆုလက်ရှိမြင့်လိုတယ်။လူရစုကိုတောင်းပါနှမတော်။မောင်တော်ယခုဆုလက်မတောင်းလိုပါ။အဲဒီစုကိုမောင်တော်စီမှာပဲတင်တော်ပေးရစေ။နောင်လိုမှာတောင်းဆိုပေးရစေ။ကောင်းပြီနှမတော်။ဒါဆိုလေနှမတော်လိုအပ်တဲ့အခါတောင်းပေါ်ကွယ်။မောင်တော်ပေးဖို့ဂရုပြုပါရယ်။ကာတိကရေမင်းကြီးဟာသားတော်လေးကိုရှင့်မြတ်နိုးလာတဲ့အတွက်ကြောင့်ယာသပလင်ထမအတိုင်းကတရားစီရင်တဲ့အခါတိုင်းမှာတလာသားသာရှိသေးတဲ့သားတော်လေးကိုဒီလိုနဲ့တဏီသောအခါမှာဖမ်းဆီးရှုံ့နှောင်ထားတဲ့တကူလေးရောတရားစီရင်လေရာဒီတကူကိုစူးချိန်လုံးနဲ့အချက်တစ်ထောင်ရိုက်စီသူကတော့လှံဖျားနဲ့အသားကိုတစက်စက်ထိုးစီဒီတကူကိုတန်းရှည်ချင်းကပ်ပြီးတော့လောင်အိမ်မှာသွင်းထားစီဟောဒီတကူကိုတော့လူများကြောက်ရွံ့ထိတ်လန့်အောင်တန်းကျင်ရှူထားစီဒေမီမင်းသားလေးမှာတလသားရွေများသာရှိတော်လဲပါရမီတက်ခံပါလူဖြစ်တဲ့အတွက်ကြောင့်ဘာကမဲတော်ဘရင်မင်းကြီးရဲ့ကြောင်းမတ်ဖွဲစီရင်ဆုံးဖြတ်မှုကိုနားလေလီယာတုံလုံးရှင်းစွာခံစားလိုက်ရလေရောဘရင်မင်းတို့မြည်သည်ကြောင်းမတ်ဖွဲစီရင်မှုတွေကိုမလွဲမချောင်းသာပြုရလေရှိပါလားမင်းသားလေးဟာဖျားလောင်းတော်ဖြစ်တဲ့အတွက်ကြောင့်သာတိတရဉဏ်ဟူတဲ့ဘဝအောင်ကိုတတိရတဲ့အသိဉာဏ်တို့ကိုရရှိရတဲ့အတွက်ကြောင့်တခုတည်းသောဘဝအောင်တော့ငါဘယင်ဖြစ်ခဲ့ဘူးပြီးဒီလိုပဲမတရားစီရင်မှုတွေပြုလုပ်မိလို့ငရဲမှာမရှိမဆန့်နှစ်များစွာခံခဲ့ရပါလားခက်တာပဲငါအခုဘဝမှာလည်းဘယင်သားတော်ဖြစ်လို့တချိန်ကြာရင်ဖာကမဲတော်ရဲ့အရာရာကိုခံယူရပြီးမလွဲမချောင်သာပဲဘယင်လုံးရမှာပါလားငါဘယင်မလုပ်လို့ဘူးဘလို့ကြံရပါဒေမီမင်းသားလေးဟာဘယင်မလုပ်လို့လေအတွက်ကြောင့်နှလုံးမသားမယာရှိနေတဲ့အချိန်မှာပဲဘဝအောင်တစ်ခုကမိခင်တော်ဆက်ဘူးတဲ့ဂျီပြူဆောင်တဲ့သမီးဟာကိုတင်ပြပြီးတော့ကြံပေးလေတယ်စစ်သားဒေမီကူမာရာမင်းဖြစ်မရလို့ပါကကူကလေးကစွန့်ဟာနားမကြားခြင်းအောင်ဟန်ဆောင်တော့ဒေမီမင်းသားလေးလေမိခင်ဟောင်းရဲ့အကြံပြုချက်အတိုင်းထိုကာလမှစပြီးတော့စွန့်ဝနားမကြားသူကဲ့သို့ငိုခြင်းရဲခြင်းတို့မရှိဘဲတုံနိပါဝေနှလုံးမလျှောက်နေလေတော့တယ်။ဟဲတားတော်လေးဟာအငိုရဲမရှိတော့ပါလား။ဟုတ်တယ်နှမတော်ဖျားအချော့တော်မြူတော်တို့လုံးရင်လေအကျင်ကားလိုရဲပြုံးခြင်းမရှိတော့ပါမတွေ့ရကြီးဒီလိုနဲ့အွေရောက်လာတဲ့အခါကကြေတဲ့မိမပြူတို့ဖြင့်ဖျားယောင်မြူဆွဲရာမင်းသားလေးမှာစွန့်ဝနားမကြားသလိုသာမလုံးမရှက်နေလေတဲ့
ဒီချိန်မှာကာတိကရီမင်းကြီးအားလွန်စွာစိတ်ပြတ်ပြီးတော့ဘရောအီတို့ချာမှာမိတို့ဆက်လက်ပြုလုပ်ရမည်ကိုအကြံဉာဏ်ရယူပြန်ကအရှင်မင်းကြီးဒေမီယာမင်းသားလေးဟာအမင်္ဂလာအင်ကချိုးရင်းလျက်ရှိသူဖြစ်ပါတယ်မင်္ဂလာအချက်တရေရှိရာရွှေနန်းတော်၌မင်္ဂလာမရှိသူကိုမထားပါဒါကြောင့်အမင်္ဂလာမြင်ရတာပေါ်တင်ပြီးအနောက်တကားမှထုတ်ကတင်းကြိုင်းတို့ပို့ပြီးတော့မြေမျိုးဖျောက်ဖျက်တင်ပါရဲ့ဗျာထို့သူမပြူပါကမြက်တော်နေရာ၌မဲဆက်သူကိုထားတဲ့အတွက်ကြောင့်ပြည်လုံးပြဲရပါလိမ့်မယ်မင်းကြီးဟာပရောဟိတ်တို့ရဲ့အကြံပြုစကားကိုကြားလျင်ထိန်လန်းတုံ့လောပြီးတားတော်ကိုဖျောက်ဖျက်ရန်ကြံလီတယ်ထို့တဲ့စကားကိုမိဖုရားကြီးကြားလျင်တားတော်အတွက်ပူပင်ခြင်းပြင်းစွာဖြစ်ပြီးတော့အိုးမဖြစ်ဘူးမဖြစ်ဘူးတားတော်လေးရဲ့တက်ကိုရန်ချာတော့မယ်မောင်တော်စီငါဝင်ပြီးတားတော်လေးရဲ့တက်ချမ်းသာရရအောင်ကြိုးစားမှပဲလေဒီလိုနဲ့ဆန္ဒဒေဝီမိဖုရားကြီးဟာဘယင်ကြီးရဲ့ရှင်းမောက်တော်သူဝင်ရောက်ပြီးရဲ့အခါမှာမောင်တော်မောင်တော်ဂျမ်းမနှမတော်ဆုလက်တစ်ခုတောင်းဖို့အနံ့ထားတာမှတ်မိပါရဲ့လားမှတ်မိပါရဲ့နှမတော်အဲဒီဆုလက်ကိုအခုပဲတောင်းဆိုပါမယ်မောင်တော်ကလေးရဲ့အတိုင်းပြီးတော်မူပါချွေနမတော်ရဲ့မင်းမာတစ္ဆာလူမာဂရီတဲ့ကွလူမင်းဖြစ်တဲ့မောင်တော်ဟာတစ္ဆာယောဂရီပါတရားစီမှာပေါ့ကဲစူသားမအောင်ဘလို့ဆုလတ်မျိုးတောင်းကျင်တာလဲနမတော်ရဲ့နမတော်လိုချင်တဲ့ဆုလတ်ကတော့တားတော်လေးကိုထီနန်လွှဲပေးဖို့ပါပဲမောင်တော်ဟေးမိဖုရားကြီးရဲ့တောင်းဆိုမှုကိုကြားရလျင်ပဲဘယင်မင်းကြီးအားတော်လုံးသွားပြီးတော့ခါခါတီတီငင်းဆန်လေတော့တယ်နမတော်တင်သာကြီးနန်းနဲ့မထိုက်တံပါအရှားစုကိုသာတောင်းပါအဲ့ဒီဆုလက်ကိုပဲလူချင်းမာရေမောင်တော်ဂရီတလုံးမဖြတ်ကောင်းပါဘူးတသက်လုံးမဟုတ်တော့တားတော်ကိုခုနှစ်နှစ်လောက်တော့ကြီးနန်းဆံမြန်းဝင်ပြုပါမဖြစ်နိုင်ဘူးနမတော်ဒါဆို၅နှစ်တော့ဆံမြန်းဝင်ပြုပါဒီလိုနဲ့ဘယင်မင်းကြီးကညင်လိုက်မိဖုရားကြီးကဈေးဆဲလိုက်နဲ့နောက်ဆုံးမှာတော့မိဖုရားကြီးကနဘူးနစာလောက်ကအထက်ထက်အလီလီသနာခံတဲ့အတွက်ကြောင့်ဘယင်ကြီးကိုယ်တိုင်ပြည့်ရကြတဲ့ကလေးကိုဖျက်ရန်ဝင်လေတဲ့အတွက်၎င်းလိုက်လျောခြင်းပြုရလေတော့တယ်ကဲကဲနမတော်တင်သားကိုခုနှစ်ရက်မင်းပြုခွင့်ပေးမယ်ကျေနပ်တော့ဟုတ်ပြီလားကျေးဇူးကြီးမြတ်လာပါတယ်မင်းကြီးနမတော်ကျေနပ်ပါတယ်ဒီလိုနဲ့တေမီယမင်းသားလေးဟာမင်းဖြစ်သူရောက်ချီပြီးတော့ရာဇာပလင်ပေါ်ထိုင်ရသည့်အခါရခိုင်အတိုင်းစကားမပြောဆွမ်းဟနာမကြဟန်ဆောင်ပြီးတော့တုံနီပါဝေနေလီတော့တယ်ချစ်သားမင်းဖြစ်သူရောက်ရှိနေလေပြီလေဒတိုင်းပြည်လုံးကြီးအတွက်စီမံခန့်ခွဲရမယ့်တာဝန်ရှိလာပြီမို့မလုံးမရှောင်မနေပါနဲ့တော့စကားပြောပါဦးချစ်သားဒီလိုပဲစကားမပြောမဆိုနေရင်ချစ်သားအတွက်အသက်အန္တရာယ်ရှိနေတယ်ချစ်သားရဲ့မဲတော်ရင်ကျိုးအောင်မလုပ်ပါနဲ့စကားလေးပြောပါဦးမိဖုရားကြီးဟာတားတော်အတွက်ပူပင်ကြီးသွားစကားပြောရန်မျက်ရည်လဲရွှဲကြကနေ့စဉ်တောင်းပန်ပေမဲ့လေမင်းဖြစ်သူအာကုသူမယူလိုတဲ့အတွက်ကြောင့်ဖျားလောင်မင်းသားလေးဟာဆုံးဖြတ်ထားတဲ့အတိုင်းစကားမဆိုဘဲနေလီတော့တယ်ဒီလိုနဲ့ခုနှစ်ရက်ရှိတဲ့အခါမှာမင်းကြီးဟာတားတော်လေးဟာနမ်းမနေချပြီးတုံနန္ဒာယထာမှုကိုတာဝန်ပေးလေတဲ့တိမိယမင်းသားကိုအမင်္ဂလာယထာနဲ့အနောက်တကားကထုတ်ပြီးတောက်တာမှာမြေမြုပ်တက်စေတချက်လို့မိန်တော်ယထာမူလည်းဘယင်မင်းကြီးရဲ့မိန်တော်တိုင်းတိမိယမင်းသားလေးကိုယထာပေါ်တင်ပြီးတော့တောက်တန်ကိုခေါ်ဆောင်သွားလေတယ်ဒီတစ်ချိန်မှာမိဖုရားကြီးလည်းမြည်သူမမတက်နိုင်တော့တဲ့အတွက်ကြောင့်နှလုံးကြွေမတက်ငိုကြွေးတဲ့ကြံ့ရင်းနေပြီးတော့တယ်တားတော်လေးရဲ့ဖြစ်ရလေတားတော်လေးကိုဒီတခါတော့မင်းမမကယ်နိုင်တော့ပါဘူးမင်းမကိုခွင့်လွတ်ပါတုတ်တန်တို့ရောက်တဲ့အခါမှာယထာမှုဟာတေမီယမင်းသားလေးကိုမြုံနံမြေကိုတူးလီတယ်ဒီကတေမီယမင်းသားလေးကစဉ်းစားဆင်ခြင်ခြင်းကိုပြုလီတယ်တဆက်ဆောင်နေပတ်လုံးမင်းပြုရမှာကြောင့်လို့စွန့်အားနာမကြခြင်းအောင်ဆောင်ခဲ့တာခုတော့မင်းပြုရမယ့်ဘေးကလွတ်ခဲ့ပြီဒီတော့ဆောင်ရတယ်လို့နေဖို့မလိုတော့ဘူးဒီလိုနဲ့ဒေမီယမင်းသားလေးဟာယထာဓမ္မဆင်းပြီးတော့ယထာမှုမိတူရသူရှင်းကပ်သွားပြီးတော့မင်းမြန်ခြင်းပြုလို့ရေအိုးယထာမှုတင်ပါကြောင်ညီကျွင်းတူးနေရပါလေယထာမှုလည်းအခြားသူတွေရောက်လာပြီးဆက်စုတည်ဟုထင်ကလဲမကြည့်ပဲဖြေလေတယ်ဆောင်ရနာမကြလို့ကြက်တီရုံနေတဲ့ဒေမီယမင်းသားလေးကိုမြေမြုပ်တတ်မလို့တွင်းတူးနေတာပါအိုးယထာမှု
ส่วนอาจารย์เลมิชิน้ำมันจะอาจารย์เลมิชิจะน้องกูมีมิวตัดเสียไม่ส่วนยิ่งแต่ยานี่ยี่บ้ามาละเมนดาลีจะกล่าวเจ้าเชิดามูเลจิมิยาลงตาอ่างตาลีเลยเฮ้เมนดาลีเมนดาลีอาจะกล่าวเบี้ยบ้าละจ้าสูเมนดาลีอุตส่าห์ไม่รู้รับบูเมนดาลีอาที่นั่นในไทยแดนในลูกพี่ตัวบีนั่นเอาสิเปลี่ยนไล่เข้าบ้าเชิดามูช่วยนั่นเอากูส่งข้าบี ที่ตัวนายสิจะน้องยาวชินีได้ไปดูเหตุประโยชน์การจ้างมาหมอบูเบียกูดูมีอะไรไปยินเสียงกูไม่รู้อะไรจะน้องยังส่งเพื่อจะจ้างนับเชื่อไปได้จ้าจ้าช่วยนั่นเอาที่เปลี่ยนตัวบูจะไม่ใช่บ้าเชิดามูเลยเจมี่ยาไม่ได้เลยกูจะนั่งคอยไม่อยากให้จ้าจ้านั่นเอาดูเปลี่ยนตัวลีเลยนั่นเอาอยากได้กามาไปยินเนี่ยมีเบียจีกู เราต้องชอบเดินลีเร่กามาไปยินเนี่ยมีเบียจีเลยเอ้าวันนี้เราดูมูลีเร่เฮ้ฮู้ล่ะจ้าสูตาโรลีอาที่เกี่ยวกับน้ำจืดมาบุบบ่เนาะที่โรนเนี่ยไปยินจีเนี่ยมีเบียรู้ว่ามูมาช่วยยันนี่เนี่ยจูตาโรลีไม่น่าเชื่อเจ้าว่าน่าดูวันตาอายาจ้าเนี่ยไล่ล่าจ้าเนี่ยกามาเสียดียังวิชาบีโรเจมี่ยังไม่น่าเลียะ คำเมรอเมรอนี่ตัวก็ยาวชิลาเรเปรีตาบังกูที่อาหารมูลียาคำเมรอเมรอรูบ้าแต่วิกาจุดยาจ้าก็น่าเลยน่าบาช่วยแอนเทมินูเนจูอาลองยึดยันพิจารณ์เลยเจมี่ยาจะรอเจียรอจ้าบ้าเวกมีอาลองกูจีดูเจมารีจะน้อยชนเลียวเลยสักครั้งนี้อาบีก็จ้าบ้าที่นี่เบียบีทอมาร์โรมาสันก้าจะรอจีเบียพี่บารี ทีวีรีวิวมาเพื่อแก้มาจะน้อยชนเลียวสักครั้งหนึ่งเดนแล้วสักครั้งนี้อาบีก็จะว่ากันมาลูนีบีโตก้าวิริเฮเรตัยไม่ทีลาบีมาสู้สันเลียชีเลยบาสันก้ามินจีมาริตาสันก้าเนปอลาสันก้าจิวเลยตาโรนบาชิลีเลยมาสันก้ามินจีเนียสันอมูเลกามาตาโรจีริตาสันก้าทีนั้นสันก้า เมียนเจ้ากูอยากชิบีเลยนะตาโรงเงี้ยปอล่าสันก้ารออินชีอยากกูอยากลีเลยแต่ก็รอปอล่าสันก้าเมียนจีเอ็มมาดูว่าปอล่าสันก้าเมียนานี่เป็นแบบนี้ล่ะสิ่งหนึ่งมูชีเลยจ้ะอันยูท่าก็เป็นวิธาสันก้าปัตุเลวะซ่าเชิงกับบีกงโชสก้าชาวเดนลีเลยเช่นนี้ล่ะปอล่าสันก้าเมียนาเช่นกูเล่าจังบีที่นั่นเดิมบุเลวะจังสินีบาร์เอพยา แต่ใช่เลยสกอลามาสามวันได้จังกูมาจันทร์วิลีเลยด้วยจัดที่เราปล่าสักหน้าเย่เนี่ยมันจีดอเป็นยังวิชาสักหน้าแต่พอดูยังจะก้าวหน้าอย่างมีนี่เราก็มีเท่ากันเอเจียมาอยากรู้ชาก็เช่าหน้าเอามาแต่ยังแค่พันธุ์ที่ได้สิเลยนี่เราไม่น่าเลยเป็นไม่ใช่แค่ยังเลยจ้ะสิ่งนี้เราจีกันบีน้องน้อยน้องเอามาเรื่องมีเท่ากันยังได้แต่สาธุนี่เลย เทศาดีดาไงกูเหยียบชิบีเลยงาดีน้องน้องพ่อพี่แม่ไม่เกี่ยงไม่ใช่ปะงาดีน้องน้องเอ็งยังดูมองเก็บปะอีเดียสักก็แม่งามาก็เช่าหน้ามาเรื่องมีอะไรเฮ้ยก้าเทศาดีอะไรอนุบาลจ้าแต่ชี้เจ้าลูเลียบีบีโรเมน่าบอกลาสันก้ามาเช่าหน้ามาเรื่องมีอะไรมุลีเลยอยู่ระกาดีเลยเมน่าเอ็งเทศาดีกูจ้าลูเลียบเพื่อนก้าบอกลาสันก้าเมน่าไม่ทีลาบีมา ชอบการตัวเบียนเอาช่วงนี้ที่คุณมาเอชิชานี่ได้นอนมุลีเลยเมื่อไหร่จะเรียนกูจะดีอาบีชิคเอนจิโนดูรูมาสู้ให้ข้าจ้าลายมาลูเอ้อาสูมีบีโรเอ้ออาเดียกูทุเรานายเงยอืมงาน้องน้อยยังดูมองเก็บไปไหมกูรอเสียงยังดูเป็นผู้พิลาเก็บไปเอลิโลจูเบียนเอามาวิจารณ์สังกาเบียนเสียบอย่างไม่ทีลาเบียสิเอลูยังไม่ชิดลาจ้าเลย อริยาสันกามีเลยนี่พี่ตู่บอกลาสันกาชีมงบุญจ้ะสีจูตะไคร่ดอเร่เต็งอุตบีเต็งอุกงอุเพียมาจีนั่นเองทวีเมเลอริยาสันกามาเสียงวิสบวยจุนมาเบจีไก่เดียบินต่อยาเลียนั่งอาศัยดอเร่เอริกามาอริยาสันกามีมากุลีลาวันชีเดมีเบียกังจียานั่นเองยันนาโชกุยูซามีโรตุเซียมาตุนเบียไม่ดีลามาเลียซาทักกาดอเร่ มีปีอาจียาไม่ดีลาบีมาอยู่ที่น่าเช่าเสวยกว่าเรียพี่เดกาลาสามานกูมิวชีอันนี้ข้อไม่ที่โลเนมาสนาคามินาลียาเอเยียร์อะไรกามากระดาบตั้งเอรุเอเลมาข้ออาเปล่าจีมาดูทำไมดูดูพี่ลาโรเรเอริกากระดาบบอลูเนียงเขาไหน
မာဇနကမင်းသားကကြီးအနိုင်ရလေရာချုံနေကောင်ကိုယူပြီးပြန်သွားတယ်ကလေးတို့ရဲ့မိခင်တို့ကမာဇနကကိုကျန်တွေးချလေတယ်တို့တို့ကသူ့ကိုအဖေမရှိတဲ့သားလို့ဆွဆွဲကြတယ်အဲဒီတကားကိုကြားရတဲ့အခါမှာမာဇနကမင်းသားခံမြင်းတဲ့အတွက်ကြောင့်မိခင်ကိုအတင်းကျပ်မေးလိုက်တော့တယ်ဒါမောဆုံးမသားဆိုတာဟုတ်လားမေးသူတို့မှာအဖေရှိတယ်ဒါမှာအဖေမရှိဘူး တာရဲ့ပြာပဒူလေပေမာနီရလေမေမာဇနကကထက်ခါထက်ခါအတန်တန်နဘူနစာလောက်ကမေးတဲ့အတွက်ကြောင့်နောက်ဆုံးမှာမိခင်ဖြစ်သူကဖြစ်ရမန်ကိုပြောပြလေတော့တယ်ပြောပါမေရဲ့တာရဲ့ပြာမိဒီလာပီကြီးကိုအစိုးရခဲ့တဲ့ရိဒဇနကမင်းမဲအွယ်ဖြစ်ရကဒီလိုသားရဲ့မိမိရဲ့သက်ကိုတိရလေရဲ့အခါမှာလက်စားသေးတော့ငါဟာရှားသာသူပြပါရဲ့မင်းသားတို့ပါလား ဒါဆိုမင်းသားတို့တက်တဲ့ပညာအလုံးကိုလေးလာသင်ယူရမယ်။ပါဇနကအဲဒီချိန်မှာစပြီးတော့ပါမောက္ခဆရာကြီးချမ်းမှာပေရင်တမန်သက်စံအလင်ကတရာနီတီချမ်းတို့ကိုသင်ယူပြီးတဲ့အခါမှာမြန်သားအတက်ကိုပြည်စုံစေပြီးရဲ့နောက်မှာကာယတက်တို့ကိုပါကျိုးသားသင်ယူလေတယ်။ဒီလိုနဲ့တက်တော်တဆက်ရှောင်းနေတို့ရောက်တဲ့အခါမှာမိခင်ကြီးကပူသားလေတယ်။မေမေ ตาတော်ဟာကောင်းရောင်းကောင်းဝယ်ပြုစီးပွားရှာပြီးဥစ္စာနေတပည့်များပေါ်များလာတဲ့အခါမှာခမဲတော်ရဲ့မိတ္တိလာပြီးကြီးကိုတိမ့်လိုက်ရှင်ပါတယ်။ตาတော်ကိုအရင်နှိထုတ်ပေးပါ။တူဝနာဘူမီစီကောင်းသေးမောနဲ့လိုက်သွားပါရစေ။ตาတူဝနာဘူမီစီကိုသွားရင်တမောင်းတရားကိုဖြတ်ပြီးသွားရမှာကွယ်ဝေးတံပြီးအနေရမြားလာပါတယ်ကွယ်မသွားပါနဲ့။ စီဝါရှာဖို့တောင်းပါပဲမေမေရဲ့အနေရကိုမမှုပါဘူးတောင်းဖို့သာခွင့်ပြုပါမေမေနောက်ဆုံးမိခင်ကြီးမှာမလွဲမရှောင်စွာဖြင့်ခွင့်ပြုလိုက်ရာမာဇနကမင်းသားမိခင်ကြီးတင်းစီထားတဲ့နန်းစဉ်ရန်နာတို့ထဲမှာတဝက်ကိုရင်းနှီးပြုပြီးသင်္ဘောသားခုနှစ်ပါးတဲ့ကုန်သင်္ဘောကြီးဖြင့်လိုက်ပါသွားပါတော့တယ်မာဇနကတို့ရဲ့ရွှေသင်္ဘောကြီးဟာခုနှစ်ရက်ကြာမှာလေမုန်တိုင်းမိပြီးတော့နင်းမြုပ်တော့လေတယ် အခြားသင်္ဘောသားခရီးသည်တို့တုံလုံးရှောက်ချခြင်းကြီးသွားဖြင့်အော်ရင်ငိုယူကနတ်တို့ကိုတိုင်တယ်လျက်သွေးယူသွေးဆန်းဖြစ်နေရခြင်းမှာမာဇနကမင်းသားတုံလုံးချင်းမရှိဘဲနဲ့ထောပန်းနှင့်တကားတို့ကိုသာဝမ်းပြေအောင်စားတော့ပြီးတော့လုံဤနှစ်ထဲကိုရေမဝင်မဲလုံစည်ရန်စီဆိုးဝစ်စင်ကအရေးရှိကိုကြည့်ပြီးရနောက်မှာသင်္ဘောကြီးလုံးဝမျိုးလူနီနီဖြစ်တဲ့အခါမှာရွတ်တိုင်ထိပ်ပြသောတက်က သာသာငမ်းငရွေငတန်စရဲ့အနေရရှိတဲ့ရေတက်တော်ရွေရဲ့ဝေးရာကိုခုံချပြီးရဲ့နောက်မှာမိတီလာပြီဘက်ကိုဦးတီပြီးတော့ကူးခတ်လေတယ်။မာဇနကရဲ့မလျှော့သောဆွေးနှုန်းဖြင့်ခုနှစ်ရက်လုံးသမုဒ္ဒရာရဲ့ကူးခတ်နေရာမှာပင်လယ်သမုဒ္ဒရာရဲ့ကိုစောင့်ရှောက်တဲ့မဏိမိကလာနတ်သမီးအားမဏိသာတော့ပဲကိုထင်ပြရတော့တယ်။အိုးမောင်လူလင် တမမြင်လမ်းမမြင်ပဲခြေပြောလာတဲ့သမုဒ္ဒရာကိုဖျက်ကူးဖို့ကြိုးစားတာအကျိုးမဲ့အချင်းကြီးလောက်ကိုပဲလှုပ်ရှင်းမယ်။အိုးနတ်သမီးကျွန်တော်ဇနဲ့ပဲနဲ့ကူကလို့အကျိုးမမဲ့ပါဘူး။အခုအတင်းနတ်သမီးကိုတွေ့မြင်ခွင့်ရခြင်းရလဲအကျိုးဖလားတစ်ခုပဲမဟုတ်ပါလား။ယောက်ျားတို့ရဲ့လုံလာတေးကမှရှုံမယ်။အိုးမောင်လူလင်ဇွဲလုံလာရှိသူကိုကျွန်တော်လေးလိုမရှုလင့်ပါဒါကြောင့် ကိုညီတို့ပါတယ်အပေရက်စီသွားဖို့ရီမန်းထားတဲ့တာပြောပါမေဒီလာပြည်စီကိုသွားဖို့ရီရွယ်ကူးခတ်နေရပါကောင်းပြီသင်ကိုကျွန်တော်လိုက်ဖို့ပါမယ်ဒီလိုနဲ့ဇွဲကြီးရဲ့မာဇနကကိုမဏိမေခလာနတ်သမီးအားရီထဲမှာကယ်တင်ပြီးတဲ့အခါမေဒီလာပြည်သို့စောင့်ခြင်းခေါ်ယူသွားပါတော့တယ်မေဒီလာပြည်ကိုရောက်တဲ့အခါမှာဘယင်ဦးရင်ထဲမှာမင်္ဂလာကြောက်ပြပေါ်မှာခြားထားပေးလိုက်ရာမှာ မာဇနကပင်မန်းလုံတဲ့ဖြင့်နှင်းနှင်းရှိုက်ရှိုက်အိပ်ပျော်သွားပါတော့တယ်။အဲဒီအချိန်မှာမိတ္တိလာပြည့်ရှင်ဘုရင်ပေါ်လာဇနကမင်းအားအတဲ့ရဲ့ကြီးရင်ဖြစ်တဲ့အတွက်ကြောင့်နာမကျန်းဖြစ်ကနိုင်ရဆန်းသွားတဲ့အတွက်အုပ်စိုးသူမဲလျက်ချိနေလေတော့တယ်။ဒါကြောင့်မူကြီးမယားတို့ဟာပေါ်လာဇနကမင်းကြီးရဲ့သမီးတော်တီဝလီဒေဝီနဲ့တိုင်ပင်ကမင်းလောင်းရှာရန်အတွက်ဖောက်တရထားကိုလွှတ်ချလေတော့တယ
တော်သည်ရှိရသူသွားလေတဲ့အတွက်ကြောင့်မူမတ်တို့လည်းနောက်မှပြေးလိုက်လေရဲ့ပေါ်သာရထားမင်းလာကြောက်ပြာ၌အလိုလျောက်ဆိုင်ရောက်တဲ့အခါမှာမူမတ်ဘရောအိတ်တို့ကလည်းကြောက်ပြာထံမှာအိတ်ပြော်နေရဲ့မဟာသန္ဓကကိုမြင်ကြလေတယ်။မင်္ဂလာဖို့တာရတာစိုက်ခဲ့တဲ့အတွက်ဒီလူလင်ဟာမင်းလောင်းနဲ့တူရဲ့
ဒါပေမဲ့သူ့မှာဘရင်ဖြစ်တိုက်တဲ့အရင်ရှင်းရှိမရှိဆိုတာစမ်းသက်စစ်ဆေးမှာပဲသူညာစွာထပ်ဒီပြန်ရမျက်လုံးကိုဖွင့်ကြည့်ရုံသာကြည့်ပြီးပြန်ပြီးတော့မမူအနဲ့ဒီဘက်မှာတခြားဘက်သို့စောင်းပြီးတော့အိပ်ပြန်လေ။ကျားသားရင်ညွေပြင်းနဲ့ရင်းရင်ကျင်းလေးရှိတယ်သူရဲ့ရှိဘွားကကျန်ရင်လက္ခဏာကြည့်ရတာကျောင်းကျောင်းရောက်ကြတဲ့သူရဲ့အင်္ဂါနဲ့လည်းပြေဆုံးဆောင်တွေ့ရတယ်ဒါကြောင့်ဒီလိုလင်အားမင်းလောင်စင်စစ်အီကံပါပဲအဲဒီနောက်မူမတ်တို့ကလည်းမဟာသနာကဝေးရာမှာထာရန်တောင်းပန်နေထားတော်မူပါအရှင်သာအကျိုးကြောင့်ပြောပြီးရဲ့နောက်မေဝင်တဆောင်၅ပါးဖြင့်ပြေဆုံးစွာဆင်မြန်းပေးပြီးရဲ့အကောင်းမှာရင်းဦးရင်
ပြင်ပြမစိုးစမ်းမီအရိယာသနကမင်းကြီးထားရခဲ့တဲ့ပြဿနာအသုံးကိုအောင်မြင်အောင်ဖြေကြပါလော့။ကောင်းပြီ။ဘယ်လိုပြဿနာမျိုးလဲမကြည့်လို့ရဲ့။ပထမပြဿနာကဘလင်ဦးအားဘယ်ပဲလဲဆိုတာပြဆိုဖို့ပဲဖြစ်ပါတယ်။ဒီမှာမာသနကမင်းသားလေးဦးဆောင်ခြင်းကိုကောင်းထမ်းမချွတ်ကတီဝလီဒေဝီမင်းသမီးလေးတံပေးခံပြီးစီကံခြင်းပြုလေတယ်။နမတော့ ဒီဦးဆောင်ခြင်းကိုတင်းတင်းလျောက်ပတ်တဲ့နေရာမှာထားလိုက်ပါ။မင်းသမီးလေးရဲ့ဦးဆောင်ခြင်းကိုရာသပလင်ရဲ့ကောင်းရင်ဘက်မှာအသာချထားလိုက်လေတယ်။ဒီလိုနဲ့ပထမပြဿနာကိုအောင်မြင်စွာဖြေရှင်းနိုင်ခဲ့ပြီးရဲ့နောက်မှာဒုတိယပြဿနာမှာဘိုးကြီးတစ်ထောင်နဲ့တင်မချမရတဲ့လေးကြီးကိုတင်းချခြင်းကိုပြုလုပ်ခိုင်းနေတယ်။မာသနကမင်းလည်းရင်းလေးကြီးကို ဝါကုန်းကဲ့သို့တင်းရှားခြင်းပြုပြလိုက်လေတူရီယာပြဿနာကိုအောင်မြင်ခဲ့ပါပြီမင်းကြီးတတိယပြဿနာကတော့လင်းဝက်စွာမြုံနံထားတဲ့ရွှေဦးကြီးတစ်ဆက်ချောင်းလုံးကိုပေါ်ပြပေးဖို့ပါပဲရွှေဦးကြီးတွေမြုံနံထားတဲ့နေရာကိုသကဝတ်နဲ့ညှို့ထားပါတယ်ဥပမာရွှေဦးရှိရာရက်ကတခုကနေထွက်ရာရက်လို့ဆိုပါလျင်တခုကနေဝင်ရာရက်လို့ဆိုပါတယ်ဟုတ် ဦးကြီးမကြီးတို့ပြည့်စေကားဗုဒ္ဓတို့သောသာပင်လို့ကြားတဲ့အခါမှာအရိယာသနကမင်းကြီးအဘယ်နေရာမှာစီးကျူခြင်းပြုသလဲဒီနန်းတော်ရဲ့အဝင်ဝါးကနေထွက်ကျူပါရဲ့မင်းကြီးကောင်းပြီပြည့်စေကားဗုဒ္ဓဖျားစသည်တို့ဟာမြင်းမြလာတဲ့ပုဂ္ဂိုလ်များဖြစ်ပြီးတော့နေနဲ့ဥပမာပြုဆိုခြင်းရှိလေတယ်ဒါကြောင့်မင်းကြီးဟာပြည့်စေကားဗုဒ္ဓကိုထွက်ကျူတဲ့နေရာမှာနေထွက်ရာရဲ့လို့သတ်မှတ်တဲ့အတွက်က
Pisiga Bodaru, Ganjavareka, Mingia Beniati, Labu Wadale, Ho Huga, Nain Bienti, Labu Ware Mingi, Kami, Eriniama, Nimia Yabelu Tamaretra, Erima, Dujiba, Pialam Bure, Tain Duji Ekama, Chuji the Longu, Triali. Dilone, Chuji the Sansalons Longo, Potana Mia Nama, Mimbi Tide, Yishin Piwaduma, Mayulea, Can you light up Arore? Dilone, Telona Gimado, Piala Mazanagamina, Medida Bigigo, Nebomia Vasuza Ocho Bia Nama, Tato Tanjalareka, Tanwiga Yaga, Taro Atina Lebibido, Jan, with all a little re. Alongo, Chitu Jamare. Dinimaro, Saji Sewayama, Duana Damasadogu, Biobia Bido Mavipibari. Suddenly, Mubiobia Gima, Generation Liu Sakrim Lodi, Lan Sakraline, Abi Kejava Kamya. She lonely Bidoka, Bayana di Munima, Mie Hubakan di Bakanai, Aging Aya di Shire, Tangaya Nea, Shili, eh? To your IG gave you day, Tanga the Giniawa, a changing as we came on Mapi de Dreja. They are doing Diaoja, they are doing the Miming Liali, Tainia Jasa Tanu, Karita Jali. Now, Gama, Jiba Gantanga Jima, Tanga dea, Diao Jali Pamine, Jigaleu Pamian Gadama, Pasofune Kanyu Yaraja, Dugula Lumi doing Elie, Dugula Sura, Pasofu, Bali Badabin, Kosuraja Pite, Uba Gantanga Jie, Tanga the Jie Maro, the Miming Li Pamilie. To Mengligo, Parigalo me, maybe Tare, Parigasura, Palibada Pide, Yamabada Pin, Huba Gandulu Sulure, Tigrini Aloma, she is in Edulare, Tangayama, Fanning Ejadole, Nayaloma, Duda Gumata Javi, Tugula, the Sashani da Yayade Kama, Biba Miaga, Parigane Bidayan, Sizin Jare, Tugula, Yamabima Lupila Dupide Dreja,
အင်းရထောင်ချင်းနဲ့ဆက်ပြီးတော့ပြောတီကိုပင်မကြားနိုင်၍နားပိတ်ထားလေတော့တယ်တပတ်ကန်ကပါရိကသည်လည်းမြမပြည်မှလူဖြစ်လာသူဖြစ်တဲ့အတွက်ကြောင့်မိဘများကဒူလာနဲ့ပေးသားရန်စီစဉ်တော်လဲဒူနီတို့ပင်ငင်းဆန်လေတဲ့ဒီလိုနဲ့နှစ်ဘက်သောမိဘတို့ကဒူလာနဲ့ပါရိကတို့ငင်းဆန်လျက်ပင်ထိမ်းများပေးလိုက်ကြတယ်မိဘတွေကထိမ်းများပေးတဲ့အတွက်ကြောင့်အတူတူကနေတော်လဲဒူလာနဲ့ပါရိကတို့ဟာလင်မယားအဖြစ်မပေါင်းသင်းကြကြဒူလာတားငါးကိုမတက်ကြဒူဂူလာသည်တားငါးကိုမတက်ကြီးသူတော်ဘာတက်သည့်တားငါးကိုပင်မယောင်းကြီးတင်အားတန်ငါးသေးတားသမီးဖြစ်ပါလျက်တားငါးကိုမတက်ဘူးဆိုရင်ညီသည်အလုပ်ကိုလုပ်မည်နီမိဘများခွင့်ပြုလျင်ရေသိယံပြုလိုပါれဒါဆိုလေအမောင်းသဘောပါပဲကွအဲ့ဒီနောက်မိဘများခွင့်ပြုပေးတဲ့အတွက်ကြောင့်ဒူဂူလာနဲ့ပါရိကာတို့ဟာရံပြုရန်ရွာမှထွက်ခွာသွားကြပါれဒူဂူလာနဲ့ပါရိကာတို့ဟာဟိမဝင်နာသို့ရောက်တဲ့အခါမှာမိဂတံပရာမြင့်အနီးမှာရှိတဲ့တရားမင်းဖန်ဆင်းထားတဲ့သင်္ကန်းကျောင်းမှာယတိယဟန်ပြုပြီးတော့မေတ္တာကမ္မထံစီဖြံပွားများကြလေတယ်သူတို့ရဲ့မေတ္တာရှိန်ကြောင့်အနီးဘဝင်မှာရှိတဲ့ခြေငတ်သားသမီးတို့ကလည်းအချင်းချင်းတင်းတင်းမြတ်မြတ်ရှိနေကြတယ်တကောင်လေးတကောင်ရံမပြုကြကြီးမငင်းသေးကြကြီးတင်ကန်းကြောင်တို့ရောက်တဲ့အခါမှာပါရိကာတောက်တုံးရီခတ်ခြင်းတပြက်စီးလေးခြင်းစတဲ့ကိစ္စတွေကိုနေ့တင်ဆောင်ရွက်တဲ့အချိန်ကြာသောအခါနှစ်ယောက်လုံးတိတိရှာထွက်ပြီးပြန်ရောက်၍စားပြီးတဲ့အခါကိုเจ้าကိုကိုဝင်ကတရားအားထုတ်ကြလေတယ်။တရားမင်းဟာဒူဂူလာနဲ့ပါရိကာတို့ထံသို့လာရောက်စည်းကပ်လေးရှိတယ်။တနေ့တော့တရားမင်းဟာဒူဂူလာနဲ့ပါရိကာတို့ရဲ့နောင်ရည်ကိုဆင်ခြင်ကြည့်တဲ့အခါမှာနှစ်ယောက်စလုံးမျက်စိကွယ်လိမ့်မယ်လို့သိတဲ့အတွက်ကြောင့်ရှင်တို့ဟာအနေဖြစ်ဖို့မြင်ပါれလှုပ်ကြွေးပြုသူမဲ့တားတယောက်ရှိဖို့လိုပါれတို့ဖြစ်ပါ၍တားရသည်ယံမိထုံမိဝဲပါတရားမင်းရဲ့အကြံပေးချက်ကိုလက်မခံနိုင်ပဲငင်းဆန်လေတဲ့မိထုံမမိဝဲလို့လည်းရင်ပါရိကာဥတုလာတဲ့အခါမှာရှက်ကိုလက်ပြင်းတုံးသက်ပါဒီလိုထပ်မံပြောဆိုတဲ့အခါမှာဒူဂူလာလက်ခံလေရဲ့တရားမင်းပြန်သွားတဲ့အခါဒူဂူလာပါရိကာထိုအကြောင်းကိုပြောပြပြီးတဲ့အခါမှာပါရိကာဥတုလာတဲ့အခါရှက်ကိုလက်ဖြင့်သုံးသပ်လေတယ်။ထိုအခါဖျားလာကနတ်ပြည်မှာဆုတေးပြီးတော့ပါရိကာထံမှာပရိသေတွေကြည့်လေတယ်။ပါရိကာလားသေးတဲ့အခါမှာတော့ရွှေစင်းနဲ့တူတဲ့သားလေးကိုဖွားမြင်တော်မူလေတယ်။ရွှေစင်းကဲသို့ဝါဝင်းနေတဲ့အတွက်ကြောင့်သားလေးကိုတူဝနတာမတူဝနရှန်လို့အမည်ပေးလိုက်တယ်။ပါရိကာတည်တည်ထွက်ချတဲ့အခါမှာကိန္နရီမတို့ဟာသူဝနတာမကိုထိန်းကြတယ်ဒူဂူလာနဲ့ပါရိကာတို့ဟာသူဝနတာမသရှောင်းနှစ်သားအရွယ်သည့်တိုင်အောင်ပြူစုဆောင်ဆောင်လျက်တည်တည်ချင်းငယ်ရှာဖွေကျူးမွေးကြလေတယ်တနေ့သောအခါမှာတော့ဒူဂူလာနဲ့ပါရိကာတို့ဟာတည်တည်ရှာရာမှပြန်လာရရင်သင်္ကန်းကျောင်းသို့ရောက်ကန်ဒီမှမိုးကြီးတဲထန်စွာရာသွန်းတဲ့အတွက်ကြောင့်တိပိကြီးတပင်အောင်ဝင်ကတောင်မှုပေါ်မှာရက်ကမိုးခိုကြလေတယ်အဲ့ဒီခါမှာတော့သူတို့ကမှရွှေနှင့်ယောဂရေပေါတို့ဟာတောင်မို့အတွင်းကောင်းနေသူကြာသွားပါတော့တယ်အဲ့ဒီခါမှာတွင်းထဲမှာရှိတဲ့မွေယောက်ကသူ့ရဲ့အစိမ့်နဲ့မုတ်ထုတ်လိုက်ရာနှစ်ယောက်စလုံးမွေစိတ်တင်ပြီးတော့မျက်စိကွယ်သွားလေတယ်အဲ့ဒီလိုမျက်စိကွယ်ရခြင်းမှာသူတို့နှစ်ယောက်လုံးဟာရှေဘဝတစ်ခုကစေးစရာလင်မယားဖြစ်စဉ်မျက်စိယောဂတွေတယောက်ကိုစေးဘဝကမပေးတဲ့အတွက်ကြောင့်နှစ်ဦးသဘောတူတိုင်းမင်းပြီးကောင်းအောင်လုပ်ခဲ့တဲ့အတွက်ကြောင့်မကောင်းမှုဖြစ်လေတယ်။အဲဒီမကောင်းမှုကြောင့်ဒီဘဝမှာမျက်စိကွယ်ရခြင်းပဲဖြစ်တယ်။ဒူဝနာတာမမိဘနှဘာပြောင်းအောင်နေကြခြင်းတွင်မရောက်လာတဲ့အတွက်ကြောင့်စိုးရိမ်ပူပန်ပြီးမိဘများလာတတ်တဲ့လမ်းသို့လိုက်ရွေ့ရှာတဲ့အခါမှာတစ်ပင်ကြီးအောင်မှတွေ့လေတော့တယ်။ထိုအချိန်မျက်စိကွယ်လျက်မသွားတတ်မလာတတ်ဖြစ်နေတဲ့မိဘတို့ကိုတွေ့ရရလေတော့တယ်။ဒူဂူလာနဲ့ပါရိကာတို့ဟာတားရဲ့အတန်ကိုကြားရတဲ့အခါရှစ်သားဒူဝနာတာမဤရန်နိုင်အန်နီယေရှိတယ်မလာခဲ့နဲ့ဒူဝနာတာမဟာနှွေးချီတစ်ခုကိုယူပြီးတော့လှမ်းပီးပြီးတဲ့အခါမှာမိဘနှစ်ပါးကိုခေါ်ဆောင်ကတင်ကန်းချောင်းအတွင်သို့တွဲခေါ်လာခဲ့တယ်ဒူဝနာတာမဟာမိဘနှစ်ပါးမျက်စိကွယ်သားစီကိုတွေ့ရတဲ့အခါဝမ်းနည်းလာတဲ့အတွက်ကြောင့်ငိုကြွေးလီတော့တယ်သူကမိဘနှဘာကိုလှုပ်ကြွေးပြုသူရန်အခွင့်အရေးရတဲ့အတွက်ကြောင့်ဝမ်းမြောက်ရှင်လဲပြင့်ပြီလေတဲ့အဲ့ဒီချိန်မှာသာပြီးတော့မိဘနှဘာကိုရှေးဆောက်လက်နေပြုစုခြင်းတည်တည်ကြီးငယ်ရှာဖွေခြင်းတို့လှုပ်ကြွေးပြုစုလေတော့တယ်
ตัวนาตามาติงันจางจุ้ยมาชีเร่หนีกันนี่เลยหนีตอนนี้ยาหน้าอีตอนนี้ยาเส้นจันทร์ตัวนี้ยาเจียงจีโซนนี้ยาเจียงเงี้ยโซนนี้ยาซาดีโรกูจูจันมีอาพิโลทับไปลีเร่ตัวนาตามาเนนัสตัวเอี่ยมาทับไปเร่เจียงมีบ้านบ้ากูเชียงกูไปรอมีกาตัมรามีตัวตัวไปตัวตรงอีมีอาคลีเร่ยี่กับไปเร่ก้ามีบ้านบ้าเนนัสตีเน่ จำไว้บีเนี่ยนาทีบีเอก้าก้าวหนูอยากจะติดมีอาโก้จูมีเร่มีบ้านมีอาซาบีมามีมีซาเร่มันเป็นกิจการบีเอก้ามีบ้านบ้ากูเชียงกูบีรอพอทำเมียเนี่ยจูติดดีชาทัลีเร่ตอนจีดูอยากเด็กก้าแค่นี้อาเมียว่าตัวหน้าตาบ้ากูติดดีกูชาบีเร่ยาเจ้าก้าติดดีชาว่าเป็นลาบีรอเจ้าหนึ่งอันดูอยากเด็กก้าชีนุจูบีมีบ้านบ้ากูยิ่งชูบีเร่ ยิ่งชูบีเอก้าฉันมีเสียงจ้ะมีโอเคเพียงมีผู้บีเร่เอรีนาก้าวหนูอยากจะติดมีอาโก้จูมุลีเอมีบ้านมีอาซาบีมามีมีซาเร่อินีจ้ะนี่เดี๋ยวมาเบียไว้มาเบียเปียบิวซูลีเร่ทัวก้าไปอันนี้ดีบีมามีอยู่นี่เร่ปีเรียกามีจียาตาตมีโกลงตาตมาเดียจ้ะ เมื่อกูที่น่าเคยบีบีเอ็นเอามาหิมวันน่าจะเดินดูเองก็แต่ไม่มีอาวุธยึดขึ้นมาเองมีการทำรามีน่าดูยาชีลาวารอเร่ปีนี้ก็ไม่จีอาตัวหน้าตามาในเดือนยี่สิบสี่นี้จะใช่ไหมแต่ไม่ใช่อาวุธด้วยเดือนจ้าเทคเอาลบีรอปงช่างเกวีรอช่างยาวนี่รีรอเร่มีจีช่างยาวนี่เร่ไม่จำมีมาตัวหน้าตามาอีกแค่สิ้นลาลีเร่ ปีนี้ก็ไม่จีอาแต่ไม่บ้าใช่ยังเนี่ยแต่ไม่นักการจับบ่มาเสียวที่มีก็เส้นอะไรตัวหน้าตามากูมีเนี่ยค่ะไม่มีสบู่ลงตัวทุเรศจ้าลูดาฮอลลี่เมื่อเช่นเดียวตัวหน้าตามากูเป็นดีเนี่ยเจียนยี่ลีเร่หน้าตัวก็ตัวบีเอซี่ลูดามีอาเป็นปีลีเร่ปีนี้ก็ไม่จีปีไรเดียวมีตัวหน้าตามาเอียนยาบันนับมาเวมีเป็นแบบนับมากูพอจะตัวลีรอเร่ แต่ไม่บอกอ่ะลีบีดันจาร์เอกามาแล้วอีพี่ก็จาร์เอตัวน่าดามาก็มีอะไรไม่เมลีเชี่ยวกูพยองเนลล์ไม่ใช่เบ้แต่ที่กูสังดีเลยเชี่ยวกูพี่นี่เราใช่เบ้แต่กูยังเจ็บมาไม่ว่ามีอะไรแบบตัวกังบิวก้าแต่ตอนไม่บอกมาเลยตัวลีเร่ตัวน่าดามามีอะไรเดินจ้ากระดิ่งมีอะไรตัวมีอะไรก็แต่ที่กูเล่นไม่รู้สิเบ้ที่มึงน่าจะยังไงงั้นมาเย็นดูเล่นไม่ใช่บ้า ไอ้มีบารุมาเลยฉันดูไม่ใช่บ้าเบื่อว่างาโก้มีอาเป็นพี่ลีดเลยงาตาดีซาตงยาเอตามาหอบบ้างาเยดีเอตงชาลูมีอาบ้าทุบเชบาลีเอเบจ้างาโก้ตากงบมาพี่อาดเลยปีเรียกามินจียาตัวหน้าตามามีแต่โมกุจาร์เอกาอิลัวงาเอ็มยาเป็นพี่ตัวเลยงาโก้มาเซย์มีเยี่ยมอยู่เบ้เชฟเฟย์ตัวตากาโก้เป็นพี่สุนีเร่ ทุกเจ้าน่าจะตัวพี่เอกมางาดีกาดีใจเป็นยังปีนี้จะข้ามมินจีพี่ไปเลยเต็มไปดูเลยประตูใหญ่ตาเลยเป็นมิวหน่อยเลยฉันเอาก็จะงาเดียตาพี่ไปเลยแต่เช่นเดียกาตัวหน้าตามารู้ข้อจ้าไปเลยเชื่อกูเต็มมินจีเอ็มยาดันจ้าตัวบ่เป็นอันยาบาบีตียารู้มีพี่ไปเลยเช่นมินจีลูกอะไรลูกมีอาจะเที่ยวยี่ลูกจีเนตัวจังตาไปเลย เส้นกูสวยลูกจีเนตัวจังตาบาร์เอเต็มมือจีก้าฉันเอากูบาดเจ็บมีอาเป็นพี่บาดเลยโอ้ตัวหน้าตามาอ๋อมีอาวุธยาวอะไรก้ามาแต่ไม่มีอาก้าเต็มกูมีแต่เพียงแรงพิจารณาเนี่ยท้าจังจอดาพี่เรื่อยจังเต็มกูอ่ะพี่อาจจะพี่เดียวก้าตัวหน้าตามาอีดูสูรีเดียฉันเอาลูกมันดีเดียสักเรื่องก้าแต่ไม่มีอาก้าฉันเอากูมีมีแรงดีอยู่ไม่ใช่แก่บูบ้า จอร์เรนจีตายแต่ละตันรู้อะไรฉันเอากูมีมีมันเล่นจ้าบ้าลูกมีเลี้ยงเอลงเจ้าจะได้กินยามยาบ้าเลยฉันเอาเนื้อจุดกว่าวันมีเอาเบี้ยเชิญตาเจ้าจะได้คุยเล่นไปจ้าบ้าเลยเต็มเงินจีฉันเอากูมีมีแต่ไม่มีแรงพิจารณาดีหูเอเบี้ยจังสูรีเดเลยทัวก้าปีนี้ข้ามเงินจีอามีมีเลี้ยงเบี้ยเชิญพิจารณาเวงกันเลยอะไร เช่นเดียวกันบีเอ็นเอามาตัวหน้าตามาอีจอร์เรนัยที่อยากเรียนในเจ้ามาอุเบมีบาสุยมิโรชี้แจงอย่างที่กูจะมีอยู่แต่อาเปย์ยาตาลาดเล่เปย์ดูการ์ยีลาคาดาเล่ทูเมกูจายาเรก้าตัวหน้าตามาหามีอะไรจ้าเพียงแต่ตัวคันตาเนียร์วิธนาโกตีกันบีกระเวนตัวจลาเรตุยดีกูอันเท่าเลยเช่นเงี้ย
ကျွန်တော်ရဲ့မိဘနှစ်ပါးတို့ဟာစက္ကူနှစ်ကွင်းအလင်းမရကြပါကျွန်တော်ဒီမျက်မှန်မြင်ဒုက္ခိတမိဘနှစ်ပါးကိုလောကျွေးပြုစုနေသူဖြစ်ပါတယ်ရကူတို့မိဘနှစ်ပါးအတွက်ရေလာခတ်ခြင်းဖြစ်ပါတယ်အရှင်မင်းကြီးကျွန်တော်ရဲ့မိဘနှစ်ပါးစားသောက်မှုရန်အတွက်တည်တည်ရရှောက်ရဆာများသာရှိပါတယ်တောက်ရန်ကြီးကမရှိပါတောက်ရီကိုမရရင်မိဘနှစ်ပါးတေချာရှာရုံမေ ရှင်မင်းကြီးရဲ့များတန်ကြောင့်တွေ့ပပအနေအရသောဆင်းရဲဒုက္ခဟာမိဘနှစ်ပါးကိုမမြင်ရတဲ့ဆင်းရဲဒုက္ခလောက်မကြီးပါဘူး။များမှန်တဲ့ဤဒုက္ခမျိုးကိုတန်လျာမှကျင်လည်နေကြတဲ့ယောက်ျားများမှကြုံတွေ့ရတတ်ပါတယ်။များမှန်ခံရခြင်းထက်မိဘနှစ်ပါးကိုမမြင်ရခြင်းကပိုရေးဆင်းရဲလာပါတယ်။ရှင်မင်းကြီးအားကိုရမဲတဲ့မေတော်နဲ့ခမဲတော်တို့ဟာရှက်ပေါင်းများစွာကြာတည်တိုင်အောင်နေရောညာပါငိုကြွေးရှာရတော်မယ
tui ni cha ro me shin min ji chano wa mi ba na ba ti ti ji nge sha bwe jwe bi shi dou lan ne pyu lo be ba de mi ba na ba chano ko ma myin ya de ka shi da ta ma u ma myin ma gan ne tan da khon ngin ga to ji le ma to we le phi ni cha ro me shin min ji မြမမြင်မိဘနှဘာကိုမမြင်ရတဲ့အတွက်စိတ်ဆင်းရဲဒုက္ခရောက်ရတယ်ဒုတိယမြာကျွန်တော်ရဲ့နှလုံးသား၌သူးဝင်ယူနေပါတယ်ထို့များကြောင့်တင်မင်းကြီးပြစ်တဲ့အများချက်ထက်ပို၍ပြင်းထန်လာပါတယ်မိဘနှဘာအတွက်စိုးရိမ်တော့ကဘူးတဲ့ဒုတိယမြာချက်ကြောင့်ပင်ကျွန်တော်အသက်သေရပါတော့မယ်ဘီရကမင်းအားတူဝနတာမရဲ့ငိုကြွေးတန်းတာခြင်းကိုကြားရတဲ့အခါဤတူဝနတာမကတကယ်သူတော်ကောင်းပါလားသူတော်ကောင်းတရားကိုလက်ခံထားလျက်မိဘနှဘာကိုလှုပ်ကြွေးပြုစုနေသူပါလားယခုများတန်းကြောင့်သွေးပပတ်အံကဝေဒနာအပြင်ခံစားနေရသူဖြစ်လျက်မိမိဝေဒနာကိုသတိမထားနိုင်ပေမိဘနှဘာကိုသာတန်းတာနေရှာတယ်။ဤများလောက်ဂုံကျေးဇူးနဲ့ပြည့်စုံတဲ့ပုဂ္ဂိုလ်ကိုငါဖြစ်မမိသည်ပြီးငါဘုံငရေချားမိစေစေနိုင်မင်းဖြစ်သည်ဘာသုံးချတော်မူနည်းတိုင်းပြည်တို့မပြောင်းတော့ပဲဤတော်ရက်မှာတူဝနာတာမလှုပ်ကြွေးပြုစုတဲ့အတိုင်းသူရဲ့မိဘနှဘာကိုလှုပ်ကြွေးပြုစုရတော့မယ်တူဝနာတာမအလွန်မင်းမပူဆွေးပါနဲ့တော့ကျွန်တော်ကအမှုကြီးငယ်ကိုဆောင်ရွက်ပြီးတော့တင်းရဲ့မိဘနှဘာကိုလှုပ်ကြွေးပြုစုပါမယ်ကျွန်တော်ကလေးထန်းနိုင်လိမ္မာကျွမ်းကျင်သူဖြစ်ပါတယ်ဤတော်ရက်မှာရှင်သေးစားရဲ့တာရဲတို့ရဲ့စားကျွင်းကိုလည်းရှာဖွေပြီးတော့တင်မြေတေဦးတတိတို့ကိုလည်းရှားဝေပြီးတင်းရဲမိဘနှဘာကိုလှုပ်ကြွေးပြုစုပါမယ်တင်းရဲမိဘနှဘာနေတဲ့ရက်ကိုသာပြောပါတင်းလှုပ်ကြွေးပြုစုတဲ့အတိုင်းကျွန်တော်လှုပ်ကြွေးပြုစုပါမယ်ဘီရီရကမင်းကြီးရဲ့စကားကိုကြားရတဲ့အခါတူဝနတာမဝမ်းမြောက်လာတဲ့အတွက်ကြောင့်မိဘနှဘာနေထိုင်ရာရက်ကိုပြောကြားလေတယ်အရှင်မင်းကြီးကျွန်တော်ရဲ့မိဘနှဘာတို့ဟာစက်ကိုနှခွင်းအလေးမရရှာဘူးဤတော်ရမှာကျွန်တော်ရဲ့မိဘနှဘာကိုလှုပ်ကြွေးပြုစုဂယုဆိုင်ဆောင်ချတော်မူပါအရှင်မင်းကြီးအရှင်မင်းကြီးဟာရှင်ခိုးပါတယ်မိဘနှဘာကိုလည်းရှင်ခိုးပါတယ်မိဘနှဘာကိုလည်းကျွန်ုပ်ကရှင်ခိုးပါတယ်လို့မှာကြပေးပါရင်းတို့မှာကြပေးတဲ့အခါမှာတူဝနတာမဟာမြားသိတတ်တဲ့အတွက်ကြောင့်မိမျောသွားလေတယ်ပိရိယကမင်းကြီးဟာတူဝနတာမကိုစမ်းသပ်ကြည့်ပြီးရဲ့အခါတူဝနတာမတီဆုံးရှာပြီးတကားဟုစိတ်ကိုမထိန်ချုပ်နိုင်ပေကျေလောင်စွာအော်ဟစ်ငိုကြွေးလီတော့တယ်သူကကန္နာမာရာတောင်မှနေတဲ့ဘဝသုံးနေရီမြည်ရှိတဲ့နတ်သမီးတစ်ပါးရှိလေတယ်ဒိုနတ်သမီးဟာဖះလောင်းတူဝနတာမရဲ့လွန်ခဲ့သောခုနှစ်ဘဝမြောက်ကမိခင်ဖြစ်ခဲ့ဘူးလေတယ်သူဘဝတော်နေရီနဲ့သမီးအားတူဝနတာမကိုတားဟူသောရှင်းရှင်းနဲ့အမြဲမပြတ်စောင့်ကြည့်နေလေတယ်။ထိုနေ့ကနတ်သမီးအစီဝေးသို့သွားနေတဲ့အတွက်ကြောင့်မကြည့်မိပဲရှိလေတယ်။တူဝနတာမမြင်မျောနေချိန်မှာကြည့်မိတဲ့အတွက်ကြောင့်ဖြည့်ဖြည့်ပုံလုံးစုံကိုသိရတဲ့အခါအကယ်၍ငါမသွားရင်ငါရဲ့သာတူဝနတာမအသက်တရှာလိမ့်မယ်။ဘီရက်ကမင်းကြီးလည်းနှလုံးခွဲပြီးတည်လိမ့်မယ်။ဒူဂူလာနဲ့ပါရီကာလိုလည်းအစာပြက်ပြီးထေချလိုက်မယ်။ငါသွားရင်ပီးရခမင်းကြီးလည်းတောက်ရီဦးကိုယူဆောင်ပြီးဒူဝနာသားမရဲ့မိဘတို့ထံကိုတွားဖို့ပြီးရဲ့အခါမှာဒူဝနာသားမကိုမိမိတတ်မိကြောင်ပြောလျက်ဒူဂူလာနဲ့ပါရီကာတို့ကိုဒူဝနာသားမရှိရာသို့ခေါ်ဆောင်လာလိုက်မယ်။အဲဒီကဒူဝနာသားမရဲ့မိဘနှစ်ယောက်နဲ့ငါရဲ့တစ္ဆာဆိုတဲ့ကြောင့်အစိတ်ပြေပြီးဒူဝနာသားမလည်းအသက်ရှင်ရလိမ့်မယ်။ဒူဂူလာနဲ့ပါရီကာတို့လည်းမျက်စိမြင်ကြလိမ့်မယ်
明吉嘞，杜文娜大妈也这样跟大家伢嘞转，咱们都偏僻，孤独寡母的，有不了家，能有多个的拉拉里面，多偏远，俺多还没。明吉啊，过天么偏僻，一度表里。明吉，对呀，苏亚东么搞母鸡个，爷爷实在表里也里多。对明吉啊，明儿天那片，杜文娜大妈呢，没办法，东龙都没来比。明吉。 杜文娜大妈也没办法过，老追求都罢了，现在老追求都来看，刚到我家，家内办了账，那咱们爷子家我家来看，毕业看面子嘞，俺奶奶舍得打压比，杜文娜大妈个，对比有钱拿来转账，照办路边不多改变，西欧国家，杜文娜大妈也没办法办账，多累的，照顾了你的家内干活要得看吧，照顾了，再拿到西单我家用品。 对不对嘞？真的话，各地战友都要的，毕业看面积被批罢了。这个啦，面积啊，刚说就都来呀，弟弟们都上演，爱看来的。毕业看面积啊，都问那大妈姑，伢子偏看没讲过，谢谢么表弟呗，自家啥也昂。现在这个，这个那个，里面也看到电话，百度啊，弟弟今年下回准备办的嘞，谢面积。 今朝中呢，一月六表来呀，三月到这边那边，龙秀县这边多，都问那大妈没事嘞，大的要洗吧嘞。大个嘞，都问那大妈个，今朝这个弟弟今年下回别吧嘞，都问那大妈，弟弟下回也嘛变好了呗，洗多看你吧嘞。结果老头言，洗看也嘛变了呗咯，叫你爷爷们你们为何叫你老爸呗？哎，你个毕业个面积啊，这个啦。 电脑大都问那大妈个，今朝咱没给爸比都表来哩嘞。这个爸里个，都要叫那个嘛，这个啦，那个讲都，主人家里要拉比，先这个啦，都问那大妈个，打开没爸的，都表来点当个，家里也话嘞，除了这个表都个，别都话嘞。先啊，你都那这个表你爸的嘞，今朝也在那喽，找老你爸比，爸里个，今朝那这个表你都啊。 家里人我收下来，面积被批罢了。面积啊，你家怎么了？面嘛，咱们那转，面找个我们小弟奶奶转账，都问那大妈姑，礼品别打开吧嘞。罢了个，打我打开的转，面积也包，面没吃饭呢。先这个啦，看看人家家的，大些是不离皮袄，你们家呗，着急来嘛，你们别那只能做个，老久不做你家的，只要抬头打来嘛来吧。 巴里个，两个拍片，先我提个，带上当我专业转账。比利亚个面积啊，带上当我专业，长满里的，地大里马里个，特别多少，一百张面没吃完，你们来。今朝话，电脑内啊，还没进那个商业员，老久不做吧没？面积啊，现在不要做了，干嘛？就过来那巴里个的话，新面积。 新面积个，今朝这个老追不走钱嘛，撇柴多都帮我好吧。新面积个老追个看伢子嘛，今朝这铺买卖伢的给啥撇巴的？对面积啊，今朝这也新的跟撇巴的，今朝这啊，对面积也新罗个辛苦巴的。伊这个个家伢的个，比利也看面积啊，俺老阿爸刚被抓，伊面老急骂的，别个老差了咯，俺包个谁说钱没事物？ 这个真真真那边没标价罢了，这个没有批到嘞，新人对路，新路啊，这丫头都把我标出家里嘞，结果马傻逼，这个那个，这老也怕人呀，把人家个，这老也没人家查个，老久不做吧没？新面积，新面积个，这老这个老久不做呀，该咋么事吧？这老这个，都问那大妈些丫头，不上脑母吧？ 大个里大妈也面那个，三大技术比先过土钢我觉得也来比地价楼吧嘞。一段那几天嘛，现在绝对该多少，大爷的来三楼也不一样啊，两座加满块高那吧嘞。比利亚个面积啊，小姑娘人家不行，没办法把金贵那片，对呀没有所以呢一座账。现在绝对三楼的来三楼，长沙么个面多嘞，今朝都来比也没去吧。 来不远那表的片，明年来明年大罗呗。这个那里巴里嘎罗也来过水嘎，来不里嘞。
ตัวน้าตามาชิอาตัวยาวเด็กก็ทุกข์ละตัวน้าตามาเอกังกูอัตยาพูดอยู่บีเอ็นออกมาปารีก้าตัวน้าตามาเอชราดูกูมีปามอเจมิเลียและเพียงสังอาสังอามาดีได้เบตียาลีเจนอุสุก้างูจุยมีดันจารีเดชูเจนตัวเอกังลาเรชิตาตามาชิตาเอลล์ลุ่มมีมีนิดละเสกุก้าสกาลีจะเข้ามาเปียบบ่ไม่ยาวหรอกว่าละชูเจนตัวเอกังลาเรชิตาตามา ชิตาเอลงไงมีนี่เดล่ะเสกุอากาสกาลีจะเข้ามาเปียบบ่ไม่ยาวหรอกว่าละชิตาเอ็มเอาจานี่เดล่ะชิตาเสกาวนี่ลีเดล่ะเสกุอากาสกาลีจะเข้ามาเปียบบ่ไม่ยาวหรอกว่าละชิตาไม่ใช่ยังไม่มีดอกีรางอารมณ์มีบ้านบ้ากูไปดูสันเซียนไปบ้ามันเลยชิตาไม่ใช่ยังไปดูเด็กเปียสีเล็บไปบ้ามันเลย ชิตาไม่ใช่ยังยังไม่มีดอกีรางพี่ต้องอารมณ์กูไปดูอาทิตย์ที่ชาจูไม่ว่ามันเลยเอริลงกูจะมีดันบีเอ็คมาปารีก้าตัวน้าตามาเอจิมากูสันจิก้ากูไม่ใช่จังตีอะไรตัวจังงาตามตีเดียวมีมีอะไรจะน่าพิเดอุสุก้าเอซีบีเดียเดี๋ยวสาสุลีเดงาตาตามากูตัวเดียวกูจริงเลยสิเดอีแมนเอาเดี๋ยวสาสก้าจังเอซีบีเดียดา งาตาตามาเมียต้องเจงกูเจงเลยสิเดอีแมนเอาเดี๋ยวสาสก้าจังเอซีบีบาดีดางาตาตามาแม่ต้องสก้ากูสู้เลยสิเดอีแมนเอาเดี๋ยวสาสก้าจังเอซีบีบาดีดางาตาตามามีบ้ากูเลือกจีบดูเดอีแมนเอาเดี๋ยวสาสก้าจังเอซีบีบาดีดา งานดีชิดาตามากูอดัชเป็นเชื่อมโยงบาร์เออีแมนเอาเดี๋ยวสาสก้าจังเอซีบีบาดีดางานนี้ทุกคนรู้ปีบิวเกตมีอาการมือดัวเอลี่เอสันจังเอซีบีบาดีดาเอลี่รู้ปารีก้าเอเดี๋ยวสาสุเรก้าตัวน้าตามากาลูลูนลูชาบีเอก้าจะพัฒน์ตัวสังยูเอลี่ลีเอเสกุก้าทุกคนรู้ดีเลยงานตามดีดีบูอาจจะวันนับเพียก้า ปารีกาสุเรตัยเดี๋ยวสาวคนนี้จะกูเปลี่ยนสูรีเดทุกคนรู้เดี๋ยวสาวสูบีเอก้าตัวน้าตามาจะชาร์จพัดดูสาวยี่เอี่ยนเนี่ยทัวร์ก้าอันนี้นายสีเดปูดอนารีนัตมีอาเอาบ้าใจเดี๋ยวสาวสูบีเอเนี่ยจะเอาดีกันน้ามาหน้าบ้านเนี่ยในบ้านโตจ้านี่เกิดถูกพี่บาร์เออริลูนี่เกิดเรื่องตัวน้าตามาจะปูยี่เชื่อมโยงดูไม่ใช่บ้า อีแมนเอาเดี๋ยวสาสก้าจังเอซีบีบาดีตากระนั้นมาดามาจ้ามาชีเรียมยาเป็นหัวอันนั้นมวยใจนี่บาร์เออันนั้นมามวยตัวเต็มหัวเต็มยามันชีบาอีแมนเอาเดี๋ยวสาสก้าจังเอซีบีบาดีตาปูดองเรียนนัดมีเดี๋ยวสาสูบีตัวเรียกมาตามาดูตาฮะมีอะไรมีอะไรเปล่าเลยเปล่ากันรีลูกอันใจพี่ก้าท่าใจนี่เลยเนี่ยมันในใจอะไรเปล่าบีเอก้าเปล่ากันรีตัวใจพี่ตัวเลยเลย นั่นดูเอ็ดกูจ้าจูกูร้านเอ็ดบาริการูมีสิมีงงจ้าลีเร่ทุกเช้ามาอายุได้เช่นพี่ลีเร่ตัวลีอุสละวะนั่นดูสังจีเจ้าตัวเอ็ดแต่งงานจ้ามายาสีนี่ลีจ้าเร่จูกูร้านเอ็ดบาริการูวะตามาตัวดาเอ็ดเช่นอะไรกูมีมีรูมีสิเน่ตัวนี้เงี้ยเร่ด้วยจ้างานรูเล่มีสิมีมีเช่าตามาเร่เอ็ดเช่นมีหุยอ๋อวันมีอาจารีร้อเร่โอ มีเงินพากันดูจะเอาดีมีเงินพากันดูเย่ตาตามาพี่บาร์เอ้ยยาดีเตียมาฉันอาจจะเป็นท่ามีอะไรบ้างบีชูตาตัวเต็มเพียงจะเอากูเข้าใจบ้าเอรีน่าปียาก้ามินจิกูมีเนื้อจ้างชูเมย์น่าดีดีอีมีอาจจะตาตัวยืนรู้เนื้อเอวิปุลีเร่เสียงมินจีอีนี่อาจจะจ้าบ้าปียาก้ามินจิเล่ด้วยจังนี้อาบงกูไม่ยอมจีนายล่ะพี่ตัวบีอ่ะเสียงตามา ฉันเอาเยสัยมาเอลองดูวินิบาร์เอเตียตีบีพี่บาลีเอเนี่ยเสกุตัดสินใจดีกว่าด้วยอาเบียนเอโอตามาลูเลยเตียมีดูมีบ่เอตัดสินลาบาลีฉันเอาว่ามีอะไรจังตีลูนิบาพี่นี่เก็บบาร์เอเสียงมินจีมีกูพี่สิอพ่อกูพี่สิเตียตัดเป็นลูกจีบีดูตัวว่านั่นมีอะไรสิกูจ้าบาร์เอมีบ้ากูลูกจีดูว่ามีมาบ่ว่ามาเลย ตัวเองชิมงจิงกูขยันก้าจะมาลงบ่ว่ามาเลยก้าวยาดูยาวก้ามวยเลี้ยวยาปีเลยเดินตามาลุลีจะเอาเตียงกูเก็บบาร์เลยจะเอาเอกูเก็บพี่จอมูบ้าตัวน้าตามาตัวดาดีเมนจียาเมนจีเดียเสบ้ากูเจียนยงจารีเอ๋งาว่าดีบ้ากูสาดีดีเลย
ပြီးရကမင်းကြီးအားဖရာလောင်းတာဝန်လူလျင်ဆုံးမစကားကိုရှုသေးစွာခံယူပြီးတဲ့အခါမှာမိမိရဲ့အဖြစ်ကိုခွင့်လွှတ်ပါရန်ဝင်ရှားခဲ့တော့ကဘာရန်နဲ့တီးပြီးတော့ပြန်သွားပြီးတဲ့အခါမှာဌာနစားရဲ့ကုသိုလ်ကောင်းမှုတို့ကိုပြုစုကစုတည်တဲ့အခါမှာတော့နှက်ပြီးတော့ရှောက်သွားပါလိမ့်တော့တယ်ဖရာလောင်းတာဝန်လူလျင်အားမိဘတို့ကိုအတတ်အဆုံလုပ်ကြည့်ပြုစုပြီးတော့မိဘတို့နဲ့အတူအဘိညာငါးပါတမဘတ်၈ပါတို့ကိုရအောင်ကျင်ပြီးတဲ့အခါပြမပြည်တို့လားနေတယ်လလန်လီကတော့ဂျာပါပဲခင်ဗျာအားလုံးကိုကျေးဇူးတင်ပါတယ်ဒီနေ့မှာတော့နေမိသက်တော်ကြီးကိုပြောပြပေးတော်မှာပဲဖြစ်ပါတယ်စက်ကြီးတဲ့ဝဲတွေကဒေသာသူနေမှာဘူဆန္ဒဝီဝီတွေကနေမိသက်တော်ကြီးကိုပြောပြပေးတော်မှာပဲဖြစ်ပါတယ်ရှိလွန်လီပြီးတော့ခါကဝိရိယရဲ့တိုင်မိတ်ကြီးလာပြီးမှမကဒေဝမင်းကြီးဟာထီးနန်းစံမြန်လျက်ရှိဟာတဏီတော့ခါမှာတော့ဘယင်းမင်းကြီးရဲ့မုတ်စိတ်စပင်တို့ကိုပြုပြင်ပေးရတဲ့စက်တာတွေဟာမင်းကြီးရဲ့ဥကောင်မှာစပင်ဖြူချောင်းတွေ့တယ်လို့ပြောလေတယ်အချင်းမင်းကြီးရဲ့ဥကောင်တော်မှာစပင်ဖြူတစ်ချောင်းကိုတွေ့ရပါတယ်ဗျာဘယင်းကြီးလည်းထိုစပင်ဖြူကိုရွှေမွေးညက်ဖြင့်နှုတ်ကသူ့ကိုဆက်တာစီတယ်မင်းကြီးအားစံဖြူကိုကြည့်ရင်းနဲ့တန်ဝေကရလာတယ်။ငါဟာမင်းသီးတိမ်ကိုဘလောက်ပဲခံစားခံစားဩဇာအာဏာဘလောက်ပဲကြီးကြီးပြားမိစရာဆိုတဲ့အရွယ်ရဲ့ဖောက်ပြန်ခြင်းတို့ကိုလွန်ဆန်းနိုင်ခြင်းမရှိပေဘူး။ဧကရေပင်ပြစ်တော်ညာလေအချိန်တန်ရင်တေမင်းစင်းဝင်ရသမဲပဲ။ဒီလိုသာတိဇရာပြာမိမရဏဆိုတဲ့တန်တရားစင်ရဲ့ခြင်းကလွမြောက်စေရန်ယဟန်ဝေပြီးတော့တရားအားထုတ်မှပဲလေဒီလိုနဲ့မင်းကြီးဟာအင်းရှိမင်းသားကိုခေါ်ကချီးနှောင်းလွှဲပေးခဲ့တယ်ငါကဲသူသဘင်ဖြူကိုတွေ့ရင်ငါကဲသူတောထွက်လောအဲ့ဒီလိုမာကြပြီးရင်တောထွက်ပြီးတဲ့အခါမှာတော့ယဟန်ဝေသွားလေတော့တယ်ဒီလိုနဲ့နောင်မင်းသားတို့ဒီလေသပင်ဖြူကိုတွေ့တာနဲ့တင့်လျော်သူချမ်းချီးနှံကိုလွှဲရခဲ့ပြီးတောထွက်လေးရှိကြတယ်။မကဒီဝါမင်းမ83,190 မြောက်ဘယင်မင်းမနေမီကုမာရာမြေရတဲ့သားတော်တစ်ပါးရှိလေတယ်။နေမီကုမာရာမင်းသားလေးဟာငယ်စဉ်ကလေးကအလူပေးခြင်းတီလာဆောက်ကြည့်ခြင်းဥပုံနေတိုင်းဥပုံဆောက်ခြင်းတို့ကိုမွေးလျော်လေးရှိတယ်။တနေ့သောအခါမှာတော့နေမီကုမာရာမင်းသားလေးဟာခမဲတော်ဟာသူ့ရဲ့ဥကောင်မှာသပင်ဖြူတစ်ချောင်းကိုတွေ့ရလေပြီးတော့တန်ဝေကရကဘိုးဘီးဘီပင်တို့ရဲ့ထုံစံအတိုင်းထီးနှန်းကိုဆုံပြီးတော့တောထွက်မှပဲလေဒီလိုနဲ့နေမီမင်းသားလေးဟာထီးနှန်းကိုလွှဲရကတောထွက်သွားလေတော့တယ်နေမီမင်းကြီးဒီဟာဥပုပ်သီလာစောက်တည်ခြင်းနဲ့အလူပေးခြင်းတို့ကိုစားတဲ့တဘိုးထိုးအောင်ပြုလုပ်လေတော့တယ်ဒီလိုပြုလို့ရင်းနဲ့တနေ့သောအခါမှာတော့အလူပေးခြင်းဒါနကုသိုလ်နဲ့သီလစောင့်တည်ခြင်းကုသိုလ်တို့ဘယ်သင်းကပို့ပြီးတော့အကျိုးကြီးမားလေတဲ့လေအဲ့လိုတွေ့ရင်းနဲ့ဆုံးဖြတ်ရန်ကြိုးစားတော့လေမတက်တာပဲသာရှိလေတော့တယ်ဒါနကိုဦးစားပေးရမှာလားတင်နာကိုဦးစားပေးရမှာလားသူတော်ကောင်းသူတော်မြတ်ဖြစ်သောနေမိကုမာရမင်းကြီးရှင်တို့ရှုံမားတန်တရားဖြစ်နေခြင်းကိုတရားမင်းအားတည်သွားတဲ့အခါမှာတော့ရောဒီကိစ္စကိုရှင်းမပဲလေတရားမင်းအားလူပြည်တို့ဆင်လာပြီးတော့ကိုချင်းပြကအရှင်မင်းကြီးအလူပေးခြင်းဒါနကုသိုလ်ထက်စောက်တည်ခြင်းသီလကုသိုလ်အားပို၍အကျိုးကျေးဇူးကြီးမားပါပေတယ်တရားမင်းအားဥပမာတရကအများသောဖြင့်ရှင်းပြကနေမိမင်းကြီးရဲ့ယုံမားတန်တရားကိုပြည်ငိမ့်စေခဲ့ပြီးတဲ့နောက်မှာနတ်ပြည်တို့ပြန်ကြွသွားလေတော့တယ်တရားမင်းနဲ့ပြည်တို့ရောက်ခဲ့တဲ့အခါနတ်သပင်စီဝေးမှာတော့နတ်သားပေါင်းတို့ဟာနေမိမင်းကြီးရဲ့ယုံမားတန်တရားအကြောင်းကိုပြန်ပြောပြလေတယ်။နေမိမင်းကြီးဟာဒါနကုသိုလ်များစွာပြုသလိုတီလာဆောက်တည်မှုလည်းများစွာပြုသူဖြစ်လို့အဘယ်ကုသိုလ်ဟာပိုအကျိုးရှိမလဲဆိုတာကိုသိကျင်ရှာနေတာဖြစ်တယ်။နတ်သားပေါင်းလည်းနေမိမင်းကြီးရဲ့ဒါနကုသိုလ်တိလာကုသိုလ်ကြီးမားပုံတို့ကိုကြားသိလေလျင်လွန်သွားကြည်ညိုလေးသာသဖြင့်နေမိမင်းကြီးအားနတ်ပြည်တို့ပင်ဆောင်ရန်တရားမင်းကိုဝိုင်းဝန်းတောင်းဆိုကြလေတဲ့ကျွန်တော်တို့ရဲ့ခန္ဓာလာတဲ့နတ်တို့သဖြင့်ကိုလည်းနေမိမင်းကြီးကိုတွေ့မြင်စေခြင်းလို့ပူဆောင်ပေးပါအရှင်တရားမင်းတရားမင်းလည်းကောင်းမြေကိုဝန်ခံပေးလျင်လူပြည်တို့ရောက်တဲ့အခါမှာတော့ဝိသကြုံနတ်သားဟာနေမိမင်းကြီးအားအကျိုးအကြောင်းပြောပြပြီးတကားလာမှာဝိဇယနာယထာဖြင့်နေမိမင်းကြီးကိုပင်းဆောင်လာခဲ့လေတော့တယ်
现在都变上了耶，可以让这个要着一些面积高目标都是三样那边的没高目标前都是三样的也比白皮子过还连多几路吧的嘞为了叫人打我也够无法几笔嘛那边是多路吧的第六呢为了叫人打我也比是够无敌多笔咯这么会我也记起的我也打入也是也记得看哪里要帮我别打理了的这么会啊我也比够继续比也那么咯那比都无敌多比的干嘛这不我们要做个高木孤独如比如给的片高大三大尼亚的那大那的米路也看那拉的那帮奶奶姑别打理了的第六呢扎瑞娜那比都要的干嘛咯你们面积啊那大那的米面呢就在家面路啊谁就理了的面积有比我们别忘的扎瑞娜那比嘛呗那就也是这个看他吧咯现在家面都是挖鼻的四点钱那个没路钱吗过年太太啊过年就在有路吧的而且呢你们面积啊那不是在帮助啊长大地大路也就别过好跑先别见别理了的而且呢我们为了叫那大啊为了呢一大片偏来不来转账你们面积啊路边都变成了给的你们面积啊都过来中对给啊的我也比你那比如也对中中央如果都也比都比大如果表表比如扫码了目的的但是我们不就言就见嘛个我也都一干来呀嘛比比如刚就不见嘛个那比都拉比那是一人看啥嘛比的而你那嘛咯你们面积啊这那是一人我你帮我们看啥也扎那地拉目的我就见你给比如都也有光吗三比五追也看吗咯我来自亚都西比呗西面路也通常在大老人西面的嘎啦热茶提南来比比的看吗咯西汉威利也得也无言都问啊也马威亚拉的亚里巴古巴西先比利亚得也收吗也马比都要去三面亚里的三南里亚咯扎巴贝克亚阿龙古基督君马里我的大爷跑到木干没皮包里，可是妈咪说别不那么木米，那从西北娃也皮着点棉皮的，第一次度尼玛不是那微微的乎的，十几岁微微皮包里，而十几岁微嘛，妈说了咯，我和他在手机被皮皮咯，皮阿老我和他在路上跑米拉包呢，我和他爷第二次见到木干尼姑，跑别比妈微皮包里，我和他跑米前。伦理比的卡为了他的债没提到比嘛为了他的面积没表现面积嘛到那个巴库达卡美纳这位那里胡的都可没没几留心里的面积啊这样嘛一下的卡出三的一马古没里的一马这嘛南岩边张里张嘛一样嘛没碰几里碰西比的安利安尼张朗里也西巴的阿里米邦爷来嘛，米邦爷的苦啊，宝宝拉比罗，阿里米邦爷啊，这啥这啥，几耍拉比罗，无拉米邦爷来帮我，乱摸里也是吧嘞。米牛米前面的嘞，高一样都出这个，再加入这来喽，连成招牌多吧罗嘞。阿里路出山的伊们也这边哦，面积啊，老你内嘛，你拉干嘛，都可面积来乌，米面农木吧嘞。阿里伊们也这边啊，高的啦，瘦的啦，阿这边我破家三个。慢了吧，不能讲，米棒子、雷棒子煮的，这老肉也都可没么溜出，人民家不毛鸡毛的，都可没里头，包出来没熟人那么吧，哎嘛讲皮巴的皮呀，天天干么子也点上不过，不然子啊，弄到都包家多的，哎，讲里头，讲里头，他说，我晓得大米嘛，我五秒比伢先都可没，包了没熟人的包包。高米，哎，你都可没理啊！白些嘛，包成了嘛嘞？啊，姑罗，白月要不嘞？妈妈，哎，你都可没理啊！那可能你家嘛，包成了嘛，皮包嘞皮啊！啊，姑些嘛，哎，你都可没理啊！白里得里得在做了讲，尾巴在做了讲，皮奶嘛嘞皮啊！为了的面子嘞，哎，你这个嘛打他来着？那边嘛，苏迪格里嘞，皮阿老那的，弟弟瓦古那，他这几爷子呢，他这个罗，都没拿这位爷玩嘛，不然他里有理嘞。
ဖျားလောင်းနဲ့သားရဲ့ပေါင်းပေါ်နတ်သားတစ်ဆောင်တို့ဒီလေဖျားလောင်းနဲ့အတူနတ်ပြည်မှာစုတွေကတထင်းငယ်တို့ရဲ့အိမ်ဒီဒီမှာပရိသတ်တွေယူကြလေတယ်အချိန်တိုင်းတော့ဖျားလောင်းဟာအမိဝမ်းကျွန်းမှာဝေးဖွားတန့်တင်လာရာတကြမင်းအားနတ်ပြည်မှာဆင်းသက်လာပြီးတော့နတ်စေတုံးကိုဖျားလောင်းတို့တောင်းငယ်ကိုလက်သေးကိုထည့်ပေးပြီးတဲ့နောက်မှာနတ်ပြည်တို့ပြန်ကြသွားပါတော့လေ ဟဲငါသားလေးရဲ့လက်ထဲမှာတဏှာရုံးလိုလိုစေတုံးလိုလိုပါလားအမေဒီနတ်စေတုံးကိုယူသွားပြီးအနာရောဂါရှိတဲ့သူတွေကိုတွေးလိမ့်ပြီးရောဂါဝေဒနာပျောက်ပါလိမ့်မယ်ဟဲတားလေးရောက်မွေးမွေးချင်းစကားပြောပါလားပြီးတော့ဒါဟာနတ်စေတုံးနဲ့အဲဒီကြောင့်ကိုဖခင်တခေကြီးကတိသွားတဲ့အခါမှာလွန်စွာဝမ်းမြောက်သွားပြီးအလိုနတ်စေတုံးနဲ့လား ငါကောင်းကင်နေတာခုနှစ်နှစ်ရှိပြီဒီစေတုံးကိုသွေးပြီးတော့လိန်ချီအောင်မှာပဲဒီလုံးနဲ့တထေးကြီးဟာနတ်စေတုံးကိုကြောက်ပြန်มาသွေးပြီးနှစ်ဖူးပြန်มาလိန်ချီဟာဦးကောင်းကိုက်ခဲနေတဲ့ဝေဒနာမှာဘရုံမှာကြာရွက်ပုံမှာရေမတင်ခဲ့သူလျှော့ကြပြီးတော့ချက်ချင်းပြောက်ကင်းသွားပါတော့တယ်ဟာပြောက်သွားပြီဟာအစားသူတို့လည်းယောဂဝေဒနာတွေတို့ကိုရင်းစေတုံးဖြင့်ကုသပေးရာပြောက်ကင်းကုန်ကြပါတယ်ခါနာလေးပြောက
พ่อตาตรูตาลูนเมฆว่าเมพี่อาลามพ่อตาตรูตาพ่อพ่อจะตั้งเงินจะเช่าเนื้อจูจีเป็นลาบีรอคนนั้นเนี่ยอยู่ดูยาวลากีเลยที่ยาเลี้ยงมางายตั้งเงินจีนี่เนี่ยก็ตายแล้วน้ากูจะยาเลี้ยมีมูดันลีดันลีดันเจ้าเนี่ยเป็นแม่ลาเลยเสียจะคู่ที่สาวยังก้าวเมตั้งเงินจีนู่เองงานนี้โมบูที่ยากูแต่พี่อาจะจะสิยูเกจ้าบ้าเอริงเวรีสุบีเสียสาวจ้าเม ที่ลูกเนี่ยมันจะมีมาเจนเดลาร์เลยจะได้คู่ปอดทั้งลาบีรอตายาลาบารีอุยยินจีกันอุปยตายาสุบีนีบารอเลยเอริเชียมาวิเดียร์เดมินจีเลยตัวเอ็มจีเลวะเจ้าเอ็มเปลี่ยนเลยเกตินกามาจีตินฮอบโยเกรามัยคูลาสูเพียงสามเดือนตุกเมลียาคนนั้นเนี่ยอยู่กูชาวลาบีตินโอมาจีเลวเอเยลิมยานาอุควีบีเอริตุกเมลียาแสดงกูสงสารมา ด้วยสิ่งเหล่านี้เจ้าเองนั้นต้องทุกข์ไม่พิจารณาพิจารณาโก้มาโก้ตระเตรียมผู้บ้าที่ลูกเนี่ยมาจีเลวรัวเชี่ยน่าจอมยาวเอเยลิมยานาสีกุยกาเซนีนาทรัจจารีเดทูมาจีรูเรมาเชี่ยกูทรัจจารีมากาเชี่ยพิสกงยามาโมฮัตราตรูตากูด้วยสิ่งเหล่านี้เชี่ยมากาเลโมฮัตรามีสิ่งเหล่านี้จีมาเรคนนั้นเนี่ยตายอยู่ตรูตากูด้วยสิ่งวิพิจังโก้เป็นยังไม่จีจันสัตตาสิโลกาพิจารณ์มูลีเร เอ็มกูเอริยามาเบ่ไม่ใช่ไม่ใช่หนีไปหรอกมอดราตรูตากูลีลาบาลูเปียวบาเนี่ยมีญาติยินดูดีเก็บพิมพ์มาพิลีลาบีรอง่ายสิ่งกูตระเตรียมบุสิ่งเอ็งข้ามาลูเปียวบาที่รู้เนี่ยมาจีเลยมอดราตรูตากูสาวยิ่งจีลีเลยมอดราตรูเรียมาเมตตาจียาดีเจนสุจันนิมารอสุนกาวาสีเรียมาเมตตาจีกูชีกามอดรารูกษายาคุยมีบ่มาพิจารณาพิจารณาเรื่องจ้าจ้า โอ้ดราตั้งเงี้ยจีนู่นเนี่ยยังไม่ได้กูรู้จริงทั้งเพียงส่งเงี้ยกูเอาเงินชาวหลังกาพี่ไล่จับอะไรส่งเงี้ยจีไม่ได้รู้เรื่องอะไรสักอย่างเฮ้ยไม่รู้ชาวหรอตั้งเงี้ยรู้มาส่งกูมาจีบีไล่ทั้งเพียงยี่เบี้ยมาจุนใจหนูชี้จงอาขั้วเต้นหนูใจกาพี่เลี้ยจ้ากูหน่อยตั้งเงี้ยจีนี่เป็นมาดูข่าวดาวกูมีเลยอาลูไม่ไล่สีรอเบ้เอริลูเล่าหนีลูไม่อยากบูเต้นหนูนี่จ้ามาพี่อเม มอดรากาส่งงูมอมจีเบย์ยี่เบี้ยมาส่งยัยยี่กูจีบีรอเลี้ยเลี้ยนได้พี่ไล่พี่เอเชียมาส่งยัยยี่กูมีเลี้ยยี่บอดูชีจ้ากาแล้วเขาเล่าว่าพี่สาวจีบีอัตตะกงโอ้ยไล่ปารอเร่เอริกาส่งยัยกาลันบีอัตตาจีกูลูชากาจ้าลาเร่ตาจีกูมอมจีเบย์แล้วพี่ขันอยู่เลย จะพบว่าใจมอตราเอสังกูจุ่มยาเร่สังจีนีเร่มาแต่ดาวกุศลบีรอมอตราเอ็นยังมีนาจีมาบงกูไปยังจียาชาวเทียนสิลีเร่เมนจีเร่อายาโรมุตเพียงมอตราอาแน่นอนจุ่มดูคอยอย่างตุกขเมียบีขันดายันสนาสีดอเล่ตีนกาเมจิกากังวลเรื่องจ้ามาขอบีดีจีเชมินจี ที่เราไม่เนี่ยตัวเขมีมาขั้นเรียนจ้ามาพี่อ่ะมอตราตัดรอเรียกน้าเรียสียังงั้งกูจะนี่มาโรเสียดายเลยตัวมาดูว่าตัวเย็นน้าเรียนกูอยากเห็นลุงเย็นมาลูกจ้างท้าพี่เอกมาตัวกูมูนีน้ามาที่เป็นยี่ตุกูมีเลยเอ๊ะสักก้าน้าอยู่ในบาร์โรเร่ทุเรศตะคุที่เอากาอยากเห็นลุงเย็นตัวยาสีลาบีฮะน้าเรียนมาละ
ပိုင်ရှင်အိပ်ပျော်နေတော့လိပီပြီးမှာပဲနွားနှကောင်ရဲ့နှဖာကြိုးကိုကိုင်ကဝေးရသူလင်းမြန်စွာခေါ်ဆောင်သွားပါတော့တယ်ထိုကနွားပိုင်ရှင်လေသမားမိကနေဖြစ်သွားရမှာနူလာရဲ့ရှေဟာငါနွားရီမရှိတော့ပါလားဟာဟိုမှာငါနွားရီဆွဲပြီးတော့ခိုးသွားပြီနွားပိုင်ရှင်လေအလူလဲချပြီးပြေးလိုက်ရသူ့ရဲ့နွားများကိုပြန်၍တောင်းလိုက်ရဲ့ဟဲ့လူကျုပ်ရဲ့နွားတွေကိုဘာဖြစ်လို့ဆွဲသွားတာလဲပြန်ပြီးပါ ဘာလို့ပြရမလဲဒီနွားတွေကငါနွားတွေကွာဟဲ့လူမဟုတ်တာမပြောနဲ့ဒီနွားတွေကကျုပ်ရဲ့နွားတွေဒီလိုငင်းခုန်နေကြရင်အချင်းမြစ်သကုံးရွာတို့ရောက်လာတဲ့အခါငင်းခုန်တန်းတို့ကိုမဟုတ်တရာကြားသဖြင့်သူရှိရာရက်စီအငင်းပွားသူနှစ်ဦးကိုခေါ်လာစေတယ်တငယ်ချင်းတို့အဲ့ဒီလူနှစ်ယောက်ကိုငါစီခေါ်ခဲ့သံဘာဖြစ်လို့အတင်တို့အချင်းများနေရပါသလဲဒီလိုပါ ဒေသမားကလည်းမြက်ခင်းပြင်မှာသူ့ရဲ့နွားတွေကိုကြောင်းရင်အိပ်ပျော်သွားတဲ့နွားတစ်ခုကနွားများကိုဆွဲယူငင်းကခေါ်သွားကြောင်းတင်ပြသလိုနွားတစ်ခုကလည်းအဲ့ဒီနွားတွေကသူ့ရဲ့ချမ်းပေါက်နွားများဖြစ်ကြောင်းသူမခိုးပါကြောင်းပြောဆိုလေတယ်။မော်တရာကသူတို့နှစ်ဦးရဲ့တွင်ပြင်လက္ခဏာပြောဖို့ဆိုဖို့ကြည့်ပြီးကိုဘသူကနွားပိုင်ရှင်ဘသူကနွားခိုးသူဖြစ်သောသိရှိလေတယ်။ဒါပေမဲ့လူများရှိမှတက်တည်ထင်ရှ
ပသူကနွားသဖိုးဆိုတာကိုကျွန်တော်ဆုံးဖြတ်ပြီးမေနာဂမလားနာဂမမေနာဂမီးသားပါရှင်သားကောင်းပြီတင်အားတင်းရဲ့နွားတွေကိုဘလို့အစားစာကျွေးမွေးတယ်လေဖရာလောင်းမောတရာကနွားခိုးဟာဥစွာမင်းမြန်ရာနွားခိုးဟာဂုံယူဝင်ကြွားစာဖြင့်ဖြည့်လေတယ်အရှင်သားကျွန်တော်ဟာကျွန်တော်ရဲ့နွားလေးကိုတမညောင်ညာအစားစာများကိုမကျွေးမွေးပါဘူးနမ်မနဲ့ပဲမောက်ကိုသာစားစီပြီးတော့ယမန်ရီနဲ့ရာခုကိုသာတောက်စီပါတယ်။ကဲတင်ကရောပြောပါဦး။ဘာကြွေးတလဲ။နွားရှင်လေးသမားညှိုးငယ်သောမျက်နှာဖြင့်ဖြေလေရဲ့။ကျွန်တော်ဟာဆင်းရဲလာပါတယ်ရှင်သား။နံပါတ်တွေရာခုတွေမတက်နိုင်ဘူး။မျက်ကိုသာအားထားကျွေးမွေးရပါတယ်။ဒီလိုနဲ့မောတရာကသူ့ရဲ့တငယ်ချင်းတွေကိုရှီရှားရွက်တို့ကိုယူသေးပြီးညအောင်ထောင်းပြီးရဲ့အခါမှာရီနဲ့ဖြော်ပြီးနွားတို့ကိုတိုက်စီတယ်။ခဏကြာတဲ့အခါမှာနွားတို့ဝမ်းသွားလေရာနွားတို့ရဲ့ဝမ်းမှာနှံပတ်ပဲမော်တို့ကိုတစိုးတစီမှမတွေ့ရချေ။ညဖက်များသာတွေ့ရလေတယ်။ကဲဒီနွားတွေဟာဘသူနွားလဲဆိုတာရှင်းရှင်းလင်းလင်းသိကြပြီလား။တင်ဟာနွားသခိုးမဟုတ်လား။ဟုတ်ဟုတ်ပါတယ်ရှင်။ကျွန်တော်ခိုးယူမိပါတယ်။နွားတကူဟာမောတရာရဲ့ကစားပေါ်တို့ကဝိုင်းဝန်းရိုင်းနှက်လိုက်ထူထောင်လိုက်ဆုံးမကြလေတယ်။ဒီလိုနဲ့မောတရာနွားတရားစီရင်ပုံကိုစောင့်ကြည့်လေလာနေတဲ့အမကြီးအားဘယင်ကြီးထံတရင်ပူရာတေနကအမကြီးအားသဘောမတူသဖြင့်မောတရာကိုနန်းတော်ထဲသို့မခေါ်ယူဘဲနေလေတော့တယ်။မောတရာသတ်တော်ထဲအားလေရွေးတရားစီရင်ခံကိုတနေ့မှာတော့သူစင်းရဲမတူဟာသူမကိုယ်တိုင်ရောင်ဆောင်ရှီမြင်များဖြင့်ထိုးရှုပ်စီရင်ကြတဲ့ရှီလေရွေကိုအစင်မြန်းပြီးတော့အရှင်မြင်သကုံးရွာကိုလမ်းလျှောက်ထွက်လာပါတယ်။မောတရာတို့ရဲ့ရေကန်သို့ရောက်တဲ့အခါမှာလေရွေကိုရှုတ်ကအပေါ်ယုံအင်းကြီးနဲ့အတူကံပါပေါ်မှာတင်ထားပြီးရေကန်ထဲသို့ရေဆင်းရှုပ်လိုက်တယ်။ထို့သင်မိမငယ်တူဟာရေကန်အနီးသို့ရောက်ရှိလာပြီးလေရွေလေးကိုတွေ့ရှိသွားပါတော့တယ်။ဟဲလာလိုက်တဲ့လေရွေးပါလားကျမခဏကြည့်မယ်နော်ဩကြည့်ပါကြည့်ပါမိမငယ်ရလေရွေးကိုလေတိုင်းမှာဆွဲပြီးအဲ့ဒီနေရာမှာလင်းမြန်းသွားထွက်သွားပါတော့တယ်သူစင်းရဲမှလည်းရေကန်ထဲကကတုတ်ကရုတ်တက်ခါမိမငယ်နောက်သူအမြန်ပြေးလိုက်ပြီးတော့လေရွေးကိုတောင်းပါတော့တယ်ဟဲ့တငယ်မငါ့ရဲ့လေသွေးကိုပြန်ပေးသမာဩဘာဆိုင်လို့ပေးရမှာလဲဒါငါ့ရဲ့လေသွေးပဲဟာဩမဟုတ်တာအဲ့ဒါငါ့ရဲ့လေသွေးငါရဲ့လေသွဲဟဲ့ဒီလိုငင်းခုန်တန်တို့ကိုမဟောတရာကြားသိရလျင်မိမပြူနှအူလုံးအားသူ့ရဲ့ရှိမောက်ကိုခေါ်ယူစီတယ်အဖြစ်ပြက်ကိုမေးပြီးရဲ့အခါမှာကဲအဲ့ဒီလေရွေဟာဘသူ့ရဲ့လေရွေလဲဆိုတာကျွန်တော်ဆုံးဖြတ်ပြီးမယ်နားကမ်းမလားနားကမ်းရန်အတင့်မှာရှင်သားကောင်းပြီကဲဒါဆိုရင်တင်းရဲ့လေရွေကိုနန်းတာရီတွေပါတွေတုတ်လိမ့်ထားသလားခိုးသူမကိုဥစွာမေးမြန်းအားခိုးသူမလည်းဂုံယူဝင်ကြွားစွာဖြေကြားလေတယ်လိမ့်နာပေါ်ရှင်သားနှစ်သားရဲ့အပေါင်းနဲ့နေတိုင်းတုတ်လိမ့်ပါရဲ့ကဲတင်ကရောတင်းရဲ့လေသွဲကိုနှစ်သားရီတွေပါတုတ်လိမ့်နာကျမဆင်းရဲသူမို့နှစ်သားရီမလိမ့်ချေနိုင်ပါရှီရှားဖွင့်နေသာနေ့စဉ်တုတ်လိမ့်ပါရဲ့
အဲဒီကမောဟတရသရုဒရှီလေရွဲကိုရှေးခွက်တဲကိုနှိပ်ပြီးတဲ့နောက်မှာအနာခံကောင်းလာတဲ့ကျွမ်းကျင်သူတို့ဟာရှင်းလေရွဲကိုအနာခံကြည့်စီတယ်။နန္တာရင်နဲ့တစုံတရာမှမရပါရှင်သာခြေချပွင့်နေနန္တာရပါလေ။ကဲအားလုံးသိကြတဲ့အချိန်ပဲဒီလေရွဲပိုင်ရှင်ဟာခြေချပွင့်နေတာပို့တက်လင်းရှည်တဲ့ဟော်ဒီကအမျိုးသမီးပဲဖြစ်စီတယ်။ကဲတင်ကတော့တခိုးမဖြစ်ကြောင်းထင်ရှားနေပြီတင်ဘာပြောချင်သေးလဲဘာမှမပြောချင်ပါရှင်သာကျမမားပါတယ်သူတို့ဘာရဲ့လေရွယ်ကိုခိုးယူမိပါတယ်အဲဒီခါခိုးသူမကိုမောဒရာသရိုးသားရဲ့တငယ်ချင်းများကဝိုင်းဝန်းပြီးတော့ဆုံးမပေးလိုက်ပါတယ်ဒီလိုနဲ့မောဒရာတရားစီရင်မုံကိုစောင့်ကြည့်လည်လာနေတဲ့အမကြီးသာမင်းကြီးထံသို့တင်ပြလိုက်ပါတယ်မင်းကြီးလည်းချိန်နှက်စွာဖြင့်မောဒရာကိုနန်းနှင်းသူကမိန်ပြေခံထားရန်တင်နကအမကြီးနဲ့တိုင်ပင်ရာဝင်းဒိုသိမ့်ရှိတဲ့အမကြီးကကန့်ကွက်ပါတယ်ဒီလောက်ဒေးမွားတဲ့အမှုလေးနဲ့သုံးပြက်နိုင်ရုံလောက်နေတော့သူကမိန်မခန့်တင်ကြောင်းပါဗျာစောင့်ကြည့်တော်မူပါအောင်ရှင်မင်းကြီးဒီလိုနဲ့အရှင်မင်းကြီးလည်းမောဒရာနန်းနှင်းသူကမိန်ပြေခံရန်ဆက်လက်စောင့်ကြည့်ပါတော့တယ်မောဒရာသရိုးသားရဲ့ရှီတွေးတရားစီရင်ခံကိုပြောပြပေးသွားမှာပဲဖြစ်ပါတယ်။တနည်းတော့အခါဝါကင်းဆောင်သောမိမတို့ဟာဝါကင်းဆောင်ရင်ဝါဘတ်တို့ကိုပိုင်းရင်ကရှီလုံးတစ်ခုကိုပြုတ်လုလေတယ်။ရှီလုံးရတဲ့အခါရှင်မာပိုင်းလေးရဲ့အရှိမစကုံးရွာကိုဝင်လေတယ်။အဲဒီမိမဟာမောဒရာသရိုးသားရဲ့ရေကန်ကိုရောက်တဲ့အခါရှီလုံးကိုအင်းကြီးရှုံလာပေါ်မှာတင်ပြီးတော့ကံမောင်မောထားကကံထဲကိုရေစင်းချိုးလေတယ်။အဲဒီခါမိမတယောက်ရောက်ရှိလာပြီးရှီလုံးကိုတွေ့လျင်ရှီကျူးလေတဲ့ဟဲရှီလုံးကရှီကျောတွေနဲ့ရေလုံးထားပါလားကြည်ပါဦးရှီသားလေးတွေဟာရှောညံ့နေရပဲခဏကြည်ခွင်ပြုပါနော်ကြည်ပါကြည်ပါဒီလိုနဲ့မိမကြီးဟာရှီလုံးကိုပွေဖက်ပြီးတော့အဲဒီနေရာမှာလှည့်မြန်စွာထွက်ပြေးသွားပါတော့တယ်ငါ့ရဲ့ရှီလုံးကိုဘာဖြစ်လို့ယူပြေးတာလဲပြန်ပေးပါရှီလုံးချင်းမိမလေးကံမအမြန်ပြေးတက်လာပြီးတော့ခိုးသူမရဲ့နောက်ကိုအပြေးလိုက်ပါတော့တယ်။မိတဲ့အခါခိုးသူမရဲ့အင်ဂျီသားကိုဆွဲပြီးတော့ရှီလုံးကိုပြန်တောင်းလေတယ်။ဟဲ့ငါ့ရှီလုံးကိုပြန်ပေးစမ်း။အိုးရာရာဆဆငါပိုင်တဲ့ရှီလုံးကိုလာတောင်းရသလား။လှုပ်ဆန်းငါ့အင်ဂျီကိုမလှုပ်ဘူး။ငါကိုယ်တိုင်ငင်ထားတဲ့ရှီလုံးငါ့ကိုပြန်ပေး။အိုးမဟုတ်တာပဲ။ဒါငါ့ရှီလုံးမရဲ့အဲဒီလိုရုပ်ရုပ်တဲတဲဖြစ်နေတာကိုဖះလောင်းမော်တရာကြားတွေ့တဲ့အခါတငယ်ချင်းတို့သူတို့ကိုငါစီခေါ်လာခဲ့ပါရေမိမနှူဟာသူရဲ့ရှိမောက်ကိုရောက်လျင်အချိုးချောင်းမေးပြတဲ့ကာလမှာဖြစ်ပုံကဒီလိုပါရှင်သာကဲတင်းတို့နေအောင်မှာဘသူဟာဒီရှီလုံးရဲ့ပိုင်ရှင်လဲဒီဟာကိုကျုပ်ဆုံးပြပေးပါမယ်ကျွန်တော်ရဲ့ဆုံးပြမှုကိုနာခံပါလားနာခံမမရှင်သာနာခံမမရှင်ကောင်းပြီဒါဆိုတင်ရအရင်ပြောဒီရှီလုံးရဲ့အတွင်မှာဘာကိုခံပြီးလုံးရသလဲမောဒရာသရိုးသားကခိုးသူမကိုယင်မေးလေတယ်ဝါသေးကိုထည့်ပြီးတော့လုံးထားပါတယ်ရှင်သာကဲတင်ကကောဘာကိုထည့်ပြီးလုံးရသလဲတဲသေးကိုထည့်ပြီးတော့လုံးထားပါတယ်ရှင်သာကဲတငယ်ချင်းတို့ဒီရှီလုံးကိုဖြီးလိုက်ကြပါရှီလုံးကိုဖြီးပြီးကြည့်တဲ့အခါမှာအထဲမှာတဲသေးလေးကိုတွေ့လေတယ်ကဲဝါသေးနဲ့လုံးပါတယ်ဆိုတဲ့တင်အားသူတစ်ပါးရဲ့ရှီလုံးကိုမတမာသိမ့်နဲ့ယူတဲ့သူပဲမဟုတ်လားမှန်မှန်ပါတယ်ရှင်သာကျမခိုးမိပါတယ်ဒီလိုနဲ့မောဒရာသရိုးသားနဲ့တငယ်ချင်းတို့ဟာခိုးသူမကိုဆုံးမပြစ်ပေးကမောင်းထုတ်လိုက်ကြပါတော့တယ်အဲဒီလိုရှီတွေးတရားကိုမောဒရာစီရင်နိုင်ခဲ့ကြောင်းကိုစောင့်ကြည့်သူမကဆက်သားမတစ်သိဝိရိယရည်မင်းကြီးထံတရင်ဖို့တင်လျှောက်ရာမင်းကြီးအားသဘောကျပြီးတော့မောဒရာကိုသူ့ကမိန်ခန့်လို့တော်လဲဒေနဂါမကြီးအားကန့်ကွက်ပြန်နေဒီကိစ္စလောက်နေတော့သူ့ကမိန်မခန့်နိုင်သေးပါရှင်မင်းကြီးစောင့်ကြည့်တင်ပါရဲအဲဒါဆိုလဲဆက်ပြီးတော့စောင့်ကြည့်လေးလာအောင်ပါပဲမောဒရာသရိုးသားရဲ့တာတရားစီရင်ခံကိုပြောပြပေးတော်မှာပဲဖြစ်ပါတယ်တနေ့တော့ခါမိမတယောက်ဟာနိုးဆိုးရွယ်သားငယ်ကိုပွေရှိလေရဲ့ချေးမြစ်စကုံးရွာကိုဝင်ကမောဒရာသရိုးသားတို့ရဲ့ရေကန်မှာရေရှိုးလေတဲ့ကလေးငယ်ကိုကာပေါင်နီးတဝိုက်မှာအဝတ်ပေါ်မှာထားပြီးတဲ့အခါမှာတော့ရေကန်အတွင်းသို့ရေရှိုးဆင်းနေတယ်။အဲဒီချိန်ဘလူးမတကောင်ဟာကလေးငယ်ကိုမြင်ပြီးတော့စားချိန်ကန်းကန်းဖြစ်ကခိုးယူရန်ကြံလေတော့တယ်
ဧရာကြောင့်ဘလူမဟာလူမိမ့်မအသွင်ပန်းဒီကရေခန်ဤသို့ရှင်းကပ်လာခဲ့တယ်။အိုးကလေးလေးကရှစ်ဆရာပဲနော်ခနာရှိကြည့်ပြရစေဘလူမဟာကလေးကိုရလျင်ယူ၍ပြေးပါတော့တယ်။အိုးကလေးလေးကိုဘယ်ခေါ်သွားရလဲပြန်ပြေးပါကလေးမေကလည်းရေခန်မှာတက်ကအပြေးလိုက်ပါတော့တယ်။ငါ့ရဲ့ကလေးကိုပြန်ပြေးပါအိုးမစီမဆိုင်ပဲနဲ့သူတစ်ပါးရဲ့ကလေးကိုဘာလို့လာတောင်းနေရလဲ။အိုးဦးစိုးခွတ်စိုးဖင်းနဲ့ငါသားကိုလာတောင်းနေရတာလဲ။ဒီလိုနဲ့အငင်းပွားနေသည်ကိုမောဒရာသိရတဲ့အခါမှာဒုံမိန်မနှစ်ဦးကိုခေါ်သေးပြီးတော့အချိုးချောင်းမေးလိုက်တယ်။ဖြစ်ပုံကဒီလိုပါအရှင်သားနှစ်ဦးလုံးရဲ့စကားကိုကြားနာပြီးတဲ့အခါမှာကောင်းပြီ။တင်းတို့နေအောင်မှာဘသူဟာကလေးမီလဲဆိုတာကျွန်တော်ဆုံးဖြတ်ပေးမယ်။နာခံပါလား။နာဂမမေရှင်သားအဲဒီကမောသရာမြေပြင်ပေါ်မှာစီးထားပြီးတဲ့အချိန်မှာစီပေါ်မှာကလေးငယ်ကိုတင်ထားလိုက်တယ်။ကဲတင်ကကလေးရဲ့လက်တွေကိုခြင်ထား။တင်ကတော့ကလေးရဲ့ခြေထောက်ခွေကိုဆုပ်ခြင်ထားပါ။ဟုတ်ပြီ။ကြုံချက်ပြလိုက်တာနဲ့တင်တို့နှစ်ယောက်ကလေးကိုအယမိဆွဲယူပါ။ကလေးကိုရအောင်ဆွဲယူနိုင်တဲ့သူကိုကလေးအနေမှာမယ်။ကဲဆွဲကြပြီတော့မိမနေရောက်ဟာကလေးငယ်ကိုမိမိဘက်ပေါအောင်ဆွဲကြလီတယ်။ကလေးငယ်ကရှေးတို့လက်တို့ပြုတ်ထွက်မှတွက်ခံစားရတဲ့အတွက်တဲထန်စွာငိုကြွေးလီပါတော့တယ်။အိုးသားလေးနာစားတယ်။အမေရင်ခွဲရတော့မယ်သားရဲ့။ဘလူးမကကလေးကိုရယူလို့စိတ်တစ်ခုတည်းဖြင့်မညာမတာကြမ်းတမ်းစွာဆွဲယူတော့လေမိခင်စိန်ရှိတဲ့သူကတော့သားငယ်ကိုညာတာစိတ်ဖြင့်ဆက်လက်မဆွဲတော့ဘဲရင်နဲ့စွာဖြင့်လှုပ်ပေးလိုက်ရလီတယ်။အဲ့ဒီချိန်မှာမောသရာကဝိုင်းကြည့်နေတဲ့ပရိသတ်တွေကိုမေးမြန်းလေတယ်။အချင်းပရိသတ်တို့ကလေးကိုမိခင်ရင်နဲ့အခြားမိမဘသူကပူရှင်မလဲ။ဘသူကညာတာမလဲ။မိခင်ရင်ကပူပြီးတော့ညာတာမှာပေါ့အရှင်သား။ဟုတ်ပြီတဲ့။ဒီမျိုးသမီးဟာသူ့သားအရင်ဖြစ်တဲ့အတွက်သားငယ်ကိုရှိတဲ့စိတ်ညာတာတဲ့စိတ်နဲ့အလျှော့ပေးလိုက်ရခြင်းဖြစ်တယ်။ရင်တို့မနာခံစားနေရပုံကိုရှုလို့သူသာမိခင်ရင်ဖြစ်ပေတယ်။ဒီမိမကတော့ကလေးကိုညာတာရကောင်းမှမသိရှည်လက်တို့ပြုတ်မှလည်းပူပန်ဆိုးရင်ခြင်းမရှိအယမိဆွဲရတယ်။ဘာကြောင့်လဲဆိုတော့သူဟာဘလူးမဖြစ်လို့ပဲ။အိုးဘလူးမဆိုပါလား။အချင်းတို့ဒီမိမဟာမျက်တောင်ခတ်ခြင်းလည်းမရှိမျက်တောင်လည်းနီးတယ်ရဲရင်ခြင်းလည်းရှိတယ်။ဒါကြောင့်ဘလူးမသာဖြစ်ရမယ်။ကျွန်တော်စောစောတည်းရာသိတယ်။ကဲတင်ဟာဘလူးမဆိုတာဝန်ခံမလား။တဲ့အတိတ်ဘဝကသူတော်ဘာရဲ့တကူတက်ခဲ့တာကြောင့်အဲ့ဒီအာဟုသူတန်လေးကြောင့်အခုဘဝမှာဘလူးဖြစ်နေရတယ်။ဆင်ကျင်ပါ။မှားပါလေရှင်သား။နောက်ကိုဆင်ကျင်ပါမယ်။ဘလူးမကတောင်းပန်ပြီးတဲ့နောက်ထောက်ခါသွားသလိုသားတဲ့မိခင်ကလည်းမောသရာကိုကျေးဇူးစကားအထက်ထက်ဆိုရှာတယ်။အရှင်သားကျေးဇူးကြီးလာပါလေရှင်။မောသရာတို့သားရဲ့မရခိုးတရားစီရင်ခံကိုပြောပြပေးတော့မှာပဲဖြစ်ပါတယ်။တခါကငမဲခွာဟုမည်ရှိတဲ့ယောက်ျားတယောက်ဟာလေရှင်တဦးရဲ့သမီးဖြစ်တဲ့မအိမ်ထာလွန်စွာသဘောကျနှစ်သက်တဲ့အတွက်ကြောင့်မြင်မြင်ချင်းပဲရှင့်မိမြင်မြင်ချင်းပဲကြိုက်မိသွားတယ်။ဒီလိုနဲ့လက်ဆက်ပေးပါရန်မအိမ်ထာရဲ့မိဘတွေကိုခွင့်တောင်းတော့တယ်။မအိမ်ထာကိုလက်ထောက်ခွင့်ပြုပါခင်ဗျာ။ငါတို့အိမ်မှာခုနနှစ်လုံးလုံးကြုံခံရင်ငါတို့ရဲ့သမီးနဲ့ပေးသားမယ်ကျွန်တော်ကြုံခံပါမယ်ခင်ဗျာဒီလိုနဲ့မမဲကွာမိန်ချမ်းကိုလွန်သွားလို့ခြင်းတဲ့အတွက်ကြောင့်မိန်ချမ်းတို့အိမ်မှာခုနနှစ်လုံးလုံးကြုံခံပြီးတော့လွတ်လပ်ကြရတယ်ခုနနှစ်စီးတဲ့အခါမိန်ချမ်းရဲ့မိဘတွေကဂရီအတိုင်းပဲသူတို့ရဲ့သမီးနဲ့လက်ဆက်ထိမ်းများပေးလိုက်ပါတော့တယ်မမဲကွာရောက်ကမားတို့ရဲ့အိမ်မှာပင်နေထိုင်လာခဲ့ရာတခါပါတော့သူရဲ့မိဘတွေရှိရာဇာတိရော်လေးကိုဇနီးဖြစ်သူနဲ့ခေါ်သွားရင်စီစဉ်နေတယ်။ဒီလိုနဲ့မမဲကွာဇနီးမရင်ချမ်းကိုခေါ်လျက်ဇာတိရော်စီခရီးထွက်လာခဲ့ရာမြင်းစင်းရဲ့ကမ်းပါသူရောက်ရှိလာပါတော့တယ်။ဟာကတို့လေတမန်လေးမတွေ့ပါလား။ဘလို့ကူရမှာပါလဲ။ငါမကူတတ်ဘူး။ကျမလည်းမကူတတ်ဘူးရှင့်။မမဲကွာတို့လင်မယားအခက်ခဲဖြစ်နေတဲ့အချိန်ရင်းမြကန်ပါတို့ငကြောရှည်လို့ခေါ်တဲ့လူတို့ဟာရောက်ရှိလာပါတယ်မိတ်ဆွေဒီမြက်ကရေတိန်သလားရေနဲ့သလားဗျဟာနတ်တာဗောဗျာရေနဲ့ရောင်နေမကဘူးမိချောင်းတွေတောင်ရှိတယ်ဗျလူသားစားတဲ့မိချောင်းကြီးတွေဗောဗျာဒါပေမဲ့ကျုပ်ကတော့ဒီမြက်ကိုခဏခဏဖျက်ကူးနေကြဗျမိချောင်းကြီးတွေတောင်တော်တော်ရင်းနှီးနေပြီဗျဒါကြောင့်သူတို့ကကျုပ်ကိုဒုက္ခလုံးဝမပေးတော့ဘူး
Hola, Tato, Choto Limiago, Ubaga, Bubibala. Dido Ning, a Josia, Main Jango, Pomo Matamiro, Nico Piagureka, Sina Tiu, Namewa Tea, Sirego, Sanjo Tailia, Piaguli, Siga, Donatabala, Piagumi, Maja Nesu, Belong Name Yodama. Kaji Yomaring, a Josia, Nilego Yadeka, Main Ta, Sichaitaka, Subarore. เมเมเตเตปูปูกวากวาเนกองกูบาเปลุบาวเนนี่มาเลยนะมาเยอะกูเนไลค์เก็บบาเนาะอเปียวกองลาเรงอโจชิยานิวซอยเปียวมูเยออกมาติดสามชีลาเรงไม่เห็นจะมาเหมียวบาตัวบีรอมาโจชิยานาดูไลยันตะบอดูไลบาโรเรทีโลเนยีตะบากังกูยาวเดกามามาโจชิยาไม่เห็นจะเอ็นละกูซวยบีรอปีบาโรเรฮะฮูกองอามิงกูขอบีปีตัวเวเฮ้กอไม่มีมาอูท้าเลยซะ ไม่กว่าไม่ยาตัวเพียงตีบีอุ้มเงยไปนี่กูพี่กูว่าเราเลยฮะเสียใจในรีบอ่ะล่ะไม่กว่าเลยนี่กูมีงูบีเอ็นเอามาไม่เจ้าเสียนะกูเจนไล่รีดเราเลยเฮ้ไม่ยากูงาไม่มากูพี่ไม่จังเอาไม่งาไม่มากูมีงตู้ไม่ยาเลยจะพูดว่าใจอะไรยามาเบียวจังงาไม่มากว่างาไม่มาตีเยล่ะทีโลเนเชี่ยมีอาจารย์บีเอ็นเข้ามามอตระตุรุตัยสิกูอยากจะรีเลย ตัวเย่โมโก้ส่งเบียร์ไปยังเจ้าหน้าบ่มอตระเล่ไม่เจ้าชีไม่แม่กว่าเน่ไม่เห็นจะหนูจะนี่อาจจะคุยท่าไรเจ้อุตส่าห์ไม่เจ้าชีอาไม่แม่ลีเร่พี่ตัวเดียวกูเล่ไปแต่ดีกูมาท่าสีเร่เต็นสันนี่มีเน่มีบ้ามีอยู่เบียวบ่โอ้โหเจ้าสันนี่มีอาไม่ไม่ผิวด้วยบ่ตัวเบียร์อุ้ยผิวตัวเมียจะพูดบ่ ทุนเอาเมื่อกว่ากูตีชาเนี่ยเดียวมีลีเดจงมีอาเอ็นเมื่อกว่าไม่เห็นจะมากันยาตูมีบาริอาโรอุตโตเน่จอมเอทรีบาเอรีน่าไม่เห็นจะกูมีมีลีเดจะมาเอ็นเมื่อกว่าไม่เห็นจะมาเช่นเอพีก้าอุตโตบาเอเมื่อกว่าจอมเอทรีบาเช่นเกเบรดัตุจาร์เรตไทม์เอที่ไม่มาเอ็มีเน่มีบาเอ็มีเดโกที่รู้ว่ามาอุ่นเปียวนัยลาฮูกูจอชิก้ามาอุ่นเปียวนัยเดล่า กูรู้ว่ากันดาแม่ของพี่นายมาเร่โอ้ลูกูเจ้าชีก้าแม่ของพี่นายมาบูท่าจังกูรู้ว่ากันที่ไม่มาเอเลี่ยงจะพี่บีโอ้ลูกเจ้าชีอาไม่อยากคุยพี่ปาร์เร่เอริก้าไม่เจ้าชีเล่วันข้ามาโรเร่ตุรบายไม่อยากกูมีมีเจนจะมามีลูกคุยอยู่มีราบาเช่นตามอดรายพ่อไปดูเล่ไม่เจ้าชีกูไว้เว้นใจเนี่ยทุ่งใจเลยจะวารอเร่ เมื่อกว่าเลยมอตรายมังงานตัวส่งพี่มูปอจีน่าอายาสาบีเจดูสกาสูบารอเร่เจดูชิลาวาเร่เช่นนั้นไม่อยากพิจูไม่เห็นจะงูขวาทว่าตัวบารอเร่ชาวโจไม่จีมาจะเซ็นเมนจีเล่มอตรายไม่อยากคุยอาศัยยังบงูตบหัวจับบีรอแน่นอนกูคอยยืนเจนตัวเลยตีนก้ามจีก้าจ้าสีเปลี่ยนเลยที่เราไม่เนี่ยจะเว้นนั่นตัว เพราะเอพีมาขั้นเต็มจังมาเพียตัวเย่สันสาวกูสังจิตมาเรื่อยเช่นเมนจีมอตราตรูตายจะทักกูมูที่อาศัยยังกูเพียวเพียวไปตัวมาเว็บเช่นไปจะก้าก้าเจ้าจ้าตัวตัวไปเนี่ยมีอะไรจะเป็นใครช่วยเลยทัวก้าแต่จ้าเมียมอตราตุก็ไม่เอพีนักดนตรีกูปูมูเทียนจ้าสิยังจีเว็บบีร์ ลูบีกูเซนลากาลูยาวพันธุ์มีเมียทายน้องมีกูสวยเลยพี่รอไล่ปลาลาบาร์เออเต็มบ้านจังฉันว่าจะทำกันมีไล่ปลาลาอะไรเต็มจะทำกูมีบีขยี้ทั่วเลยจะจ้ามาจะรักฉันเลยไล่ลูกาไล่บาร์เดี๋ยวลูกจะบอกทับบีขยี้สักแก่ยาแล้วขยี้เดนียาตัวยาวมาจะรักกูจะบีกูเล่าตัวเต็มพิมูลีเดเอริกาจะจ้าเมียจะรักกูมองบีลีรอเร่ เฮ้ยเฮ้ยไงจะทำกูเปลี่ยนบีบ้าจะทำตัวกูบาปิลูไงจะทำกูคูบีอะไรเจ้าซะเจ้าซะเชื่อใจเลยน้าว่าเจมบีไล่ลายาจะทำกูมีอะไรจะทำตัวกูบาปิลูไงจะทำกูคูบีอะไรเอาไหมใช่ยาซ่าซ่าไงจะทำมึงก็มองหน้าบ่บาลูลาบิสุดเส้นยาเลยโอ้ไม่เอาบุจะไงจะทำตะคุ่วลูเปลี่ยนให้ลูไงจะทำกูเปลี่ยนบีบ้าบาปิลูเปียมาเลยจะไงจะทำ ไอ้ดิโลเชียมยาเอ็มพีมอตระตุก็ไม่เอชิมากูยาวชิลาบีมอตระไอ้ส่งเชียมูกูใครอยู่บ้านไม่รู้เหมือนกันเจมพิวจารีเร่เกจะน้อยลูดีเอากูจะทำมาไงไหมเต็นูกาจะทำนากูจะพัฒนาสิใครน่าจะไหม
เจ้าป่านเจ้าตัวเองเจ้าหูไม่รู้จะไล่ไหนยามเองเจ้าผู้ตัวเองเนาะไล่ไหนมาบ่ฮู้แกเจ้าส่งกูกันให้เจ้าหรอหมอตรายลู่เลยเจ้าหูสายนี่เลยยาแต่จ้าไม่เนี่ยเจ้าป่านเจ้าหนูอ่ะเจ้าเองเนาะมีกูสวยเลยยาปีไล่จ้าไปเลยเอริกามาลู่ตาพี่เดียเจ้าป่านเชงอ่ะจ้าชิมาไล่ไหนเมย์ลงตัวมาขันมาเย็นไหนน่าจ้ามอบันลาเรื่อยเจ้าหูนั้นมีลาตัวเลยเล่นลู่ไล่ยาชาโรเร แต่จะไม่มาหมูแต่กูไอที่บ้านนี่เนี่ยพี่สาวเนี่ยดูพี่เดียวจ้ะหมอบ้านเราเนี่ยจ้ะเสียท้ากูนั่นมีลาตัวเลยเล่นลู่ไล่ยาชาโรเร่แต่จะไม่มาหมูแต่กูไอที่บ้านนี่เนี่ยพี่สาวเนี่ยดูพี่เดียวจ้ะหมอบ้านเราเนี่ยจ้ะเสียท้ากูนั่นมีลาตัวเลยเล่นลู่ไล่ยาชาโรเร่ ที่บอกกูว่ารอเจ้าชายเลี้ยงได้แต่เราต้องตานี่ปีไล่ปีหมอบ้านนั่นเองเลยไม่ใช่ช่วยเจ้ามาไม่ช่วยไปเนี่ยตอนเลี้ยงไม่ใช่ละเจ้าลูกมาหูนั่นเจ้าจะพี่ยามเองเดี๋ยวนั่นเจ้ามาหูรอหูไปเช่นนั้นฉันว่าเจ้าไม่พี่ไปเลยที่เจ้าชายเจ้ากูคุ้นรู้ลูกมาหูไปเช่นนั้นเองเนี่ยมีน่าสนใจกูปูมูเช่นชาติเดียวเจ้ากูรู้เจ้ากูยังสั่งยาเจ้าไม่พี่ไปเลย โอ้แต่จ้าเมย์ไปรู้จ้าจ้าพี่สิน้องกูที่รู้มุมมีมันผิวบานเองก็มาบีเช่นนั้นเอ็งนี่น้องแต่จ้าเมย์อ่ะแต่จ้าตัวเองพันธุ์เดียบีเอ็งเข้ามามอตราตุกเมย์ลูกยังเป็นยากงูชิจูเลยเนี่ยนบีตัวเปลี่ยนเลยจ้าเมย์ตัวบารอเร่ไปแต่บ้านนู้นเลยแม่งันตาที่อาส่งเพียบปีนัยเนี่ยมอตราตุรุตากูชิจูเอาวารามยาปีจ้าลีเร่ มอตราตรูตายเจ้ากูมูกูซีเอ็นไอเนตเดียอาเจ้าโจเอ็มกูไรลายอวีโรเจมพิอาบาร์เอวีเรียเรมินจิจารอมูเรคามาลงซาตบอจันนิตาโดมูลีเรเอ้มอตราตุกเมลียาแต่จ้ามีกูรองที่อาชวงพิโรบินัยดวนชีเรเอ็มจีมอตราตรูตากูนันอสีคอมาเชย์แมลาบาสวัสดีเอเบีย ที่เธอจีมาเรียบเป็นนาโก้พี่ชินนายลาสุรากูสามจีมาเต้นเลี้ยวบ้าเมพี่อาตีนงามจีอาฮันดาเบียเมนจีเล่มอตราตรูตากูนันอสีคอยอยู่เอกิสากูสายงานทายาบารอเร่มอตราตรูตาเอชานิโตเป็นนาพี่เจงังกูเปียวเปียบีดอมมาเบียพี่บารีจันนีมารอวิเลียเรมินจีอามอตรากูมิมิกูรันปิญญาสัญญาจวะจันพี่บอลาบารี ที่เด็กฮาร์โรมากูรันสันต์มาเบ้เมื่อเช้าชาเนตาตัวเดชังกูเอชีตชาวกันพิเศษบีเร่เข้ามาเอชีเยาว์เมื่อสักวันยังกูเซลูลีเร่เกมามินูเอชีเยาว์เมื่อสักวันยังสีดิชาเนตาตัวกูอยู่ตัวบีร์เบบก้าโตยินเล่เบบก้าโตยเอพิอาเลสุระคุยชาใครมาชัวร์ตัวยาตาปองนูอีชาเนตัวกูเอเยเนพิอามาคุยชาไหนมาก้าแต่งวีเดชังปีสังจี จ้าดูยาดารู้มามีดูมามาคุยชาไหนเนี่ยเจ้ามอตราตรูตาเจ้าชาเนตาตัวกูปูกาเอเยเนพิอาคุยชาไปยังเต้ามันจ้าวเร่เช่นนั้นเช่นนั้นมาไปคุยชาไหนมาวะมอตราเล่ชาเนตาเอตัวเล่เต่มาชีจูดชางกูชีไลเต้จูเย่ส่งกูยินดีสักการณ์บีเดกามาพลาดลงเนี่ยมาพี่พี่ได้ยินดีเด็กกูพี่ยินดีสักการณ์บารอเร่ เกจิจ้าที่บ้านเย่มาเย่เมียวเต้ที่บ้านเย่พี่เต้เจ้าปูรีบีร์มียาร์พี่เต้ที่ลูกเนี่ยมอตราตรูตาชาเนตเอาเย่เย่เนี่ยพี่เอาคุยชาบีเร่ค่ะที่ชาตั้มเบบีวิเลียเรมินจิตันเป็นผู้สตาร์ซีเร่เอ้มอตราตรูตาเอเย่เนี่ยพี่เอาคุยชาหมู่ก้าแม่งกันบาบีเอ้กูเมียนจีเล่มอตราตรูตาอุชิจูก้า นั่นเอาคุยเห็นจะไม่แม่เลยตีนก้ามจี้อ่ะฮันดาเบียนเน่แม่ลาบ้าสบายดีเลยที่จะเข้าเกเรเป็นนามยากูสลับพิเศษให้เต็มมาเลยพี่อ่ะก้ามิลีตาสุเล่สลับพิเศษให้ยาลาบ้ามอตราตรูตาเออูกังคนเป็นนามพิเศษงั้นกูเปียบีดอมมาเวพี่บาร์เอจันนีมารอวิเดียเรมินจี้อ่ะเอชียาวามิสกงยากูลูกังคนนักกูปูดีเลย เดี๋ยวว่าอีวังคนนักกูมาเบียก็ยาวใจอีวังคนพิทะเลเบียก็ไม่มาเหยื่อวังคนพิทะเลที่ชาคุยชาเลยแม่งันตัวเจนใส่ยาบ้าเมย์ยาดูยาดารีเลยวิกวิมีอาพินีรอเลยขัดดาเบย์เป็นลูกเลี้ยบ้า
哦，他拉德鲁大姑，阿姑呀嘛呗。现在被人民警告了，别在那下边咪。我得他嘞，吴刚我那姑姑地下 CCTV 的卡嘛，第吴刚可以在讲话票呢，他讲小家的吴刚可没撇的，第吴刚可以在讲话了，搞鬼的，他讲没买的吴刚可撇的。要打路嘞，我得他快下边来的单，被人民警察都要在打架嘞，慢比嘞，慢比嘞。没几秒，毛德拉德鲁大哥就给男人提咖啡，男人都可没撇，看那奇妙的每天呢，别那种。妈妈，扫把的也撇，地摊的奶奶撇的那面糊撇新鲜撇，德鲁大哥年面面糊，三天麻将，小茶壶嘛的撇。今天刚买几个，还拿来做账，别人急嘞，毛德拉哥难道是没好地基？毛德拉德鲁大爷，为别的那皮鞋干过，表皮皮多麻烦皮包嘞。这里头看，为的还是面积啊，面积的话，为那个我盘地地个，是要话没得公园过，不地边嘞。毕竟面积个，电路要咱们边家起地路，加入木的做账，因为那个嘛，别讲话去，别讲话嘛嘞，是啦，快下表演，谁加入木来包嘞？忙快下么表演嘛个？成为这场比赛的明着，哈，别在那下边咪，我要提高路费，不露露比芝麻亏没嘞，扛啥比瓜，半杯来把瓜，半碗拿过门在着，几杯啤也没。老总，先别在那嘛，莫在那地要理的，莫在那个，我那讲过，底下抓是飞机修比的，那嘛，送片别理的。吉姆呀，吴刚记得，米来走的，也是来接的，来伊来杀的，大家没区别片没。吉姆呀，吴刚爱的，米对的，也是接的，来伊来没杀不，大家没嘛片没。小大路嘞，毛德拉快下边来接待，面积长过外面，小大边里的，他提把片呀，好那个，妈吧，慢别的，慢别的。给妈记得那个，毛德拉地老鼠，阿妈也老怕鬼怪。妈妈，地老内罗，妈记那把内红皮啊，咱俩三单得忙的嘞。咋说嘞？是的，是的。地那个妈记，赶快来转账，免记嘞。毛德拉我没靠大姐姐，毛德拉的刘大爷，这边的那批钱干股，要不要被他妈被批发嘞？这里嘛咯，为了的面积啊，面积那个，还是要话没得公园个，是路边的。听侬话，吴刚在那里铺设备，新的厂内不就是个？这里来人，当前当下中呢，拿了奥特巴，还修着房屋，连面杀大子，没杀大那嘛个，真为这场丧子命中。嗨，这大楼哪里不比雷同了啦？一路哪有，谁在路上找上家不？不露露怎么了？冲上台，毛德拉的路大西北，不顾你多长呀马呗？小子要咋着嘞？毛德拉的路大人多要比了，别面积收美国表表家里嘞。现在，提着卡肉开皮车嘛耶？没卡把乌鸡肉耶？再怕有的讲我傻逼了，别面积股杀大了吧？不露不露，鸡肉嘞？乌刚马包的了不熟了，阿妈不表了。吃了最麻西的乌酒酥了，再最无标了。比如这个，这内东啊，种的蛮好啦。大家毛家家，这这个干的，吃怕比如讲我的过来吧。毛德拉第六站，小大路地嘞，吃怕比如讲我下边，面积站，大要是大来家玩的。不闹着，乌光城内了不西个，吃了肉转乌酒西比如，这内东啊，种的拿了我的把屁股。三大阿爸嘞，嘿，咱们和他俩都大一年嘛好了，多巴闭嘞。咱们妹嘞，对那个麦子啊，喊咱来做账，毕业面积嘛，我和他俩个难道都没好地基？我和他俩都大一，别人面子上提前干过，要不要被当宝贝去巴嘞？毕业的面积嘛，男生别人面子拢犀利嘞，那里别人面嘛，就在他那帮嘛，阿高西个。就嘛好难的也别找你的明记呀出不得苗骨而且也没得公园骨比不得的一周围男人不得苗也就忘骨那比着就得要这边也没就得没得来嘛个将会这套上帝没了
ดาบยามีตอนนี้จะมีมือยู่ไหนมาล่ะเทมาก้าวเนี่ยจูพลูเวียงชูมันเลยจอดูยาดารุเลยจูเดมันจะไหนมอดรากูนี่จังจ่าลีเลยมอดรากานูเนียนโตทับลาชิโกจูจิสีบีเอคายาชิลาเรจูเอซาดับมาพยายามตัวเล่นไล่ลีเลยเพราะมีอะไรเป่าหน้าพัดลมมาพยายามตัวเล่นท่าไรเจเอรีนาพยายามตัวเล่นท่าไรจูซาติโก จูด้าอาหารเสียเพราะมีอะไรเป่าทับมาเอ็งเองถูกเทน่าไล่เลยปีรอเพราะมีอะไรชาบากูเพื่อใส่จวนวัดูก็ท้าไล่เลยเพื่อใส่ดูมาพยายามยืนยันจังจวนเอามาทุลาจับีอู้ด้าเพราะมีอะไรเป่ามาพยายามรู้กูซาต้าจ่าเลยเอรีนาเพราะมีอะไรเป่าเดวินาจับีพยายามสูสันเรจูฮังกูไกว่าจับีชีดูจูจูลากาพยายามตัวเล่นท่าเรจูเดสีดูชาวตัวจ่ารอเร เอริกาพี่เอซีดูว่าพี่เอซีตัวเล่นท่าเรจูเดกูใกล้ชิลีเอน่าดูเป็นสุรายาจูเดบ้าปลาลาโรเรเอริโรเนจูเดกาจะพาว่าดูชูบีดาพี่ตัวเรจูอาดาดูดีนั่นเป็นแบบยังจีมาจูเดจะสิบีจังชาวทะเลเมนจีจันแบบยังกูสตาจารีเรจ้าเลมอตราเรยันทำไม่มาหูละจบบาบีเร ชาวเมเลตีนก้ามจีกาจ้าสีเรตัวจ้ามีจีมามหัศรากูมข้อในดีจีมหัศราตรู้ตาเอนวลาอุตมาพิจารณาที่กันกูเปรียบเปรียดออกมาเป็นเช่นไรจันนิกามาวิเดียร์มีจีอามีมีเอมิงลานวลาอุตบากูเปย์มียาวมียาเปียวยจุ้ยดีเรชูนวายวันใบพังกาลาเรกามารอนวายกูกูเนนุยมียาเปียต้องเล่นสีบีเอกา วิบาลูโกเวนตานามาจีด้วยพี่นิลีโรเรเอรีนวลาอุตบากูเอชิเมตโกยาดูผู้สังสีลีเรเอชิเมตโกยาดามยารัวเตโนปิญญาชิจังกูเมนจิติโรมูเรจวจังยากุปุโรไลเจผู้สังทารีนวลาอุตบากูตาปาสีบีเรนวลาตาบานีดกว่าช่วยแนนอสีดูผู้สังสตายามเอมาสตานายมากาจังวิจชาสังสีเมนโจฮะ เอร่าก็รู้แล้วว่ามันเป็นไหนเนี่ยกิจอะไรมอเตอร์ทะเลเจ้าเยสุเยดูเจ้าชายที่เอากูคอยอยู่ก็พิลล์สังเวยเจ้าสุยามีรู้กูตีชาตัดเต็มยาบีช่วยแนนอสีดูลุไลลีเร่ตัวเจ้าเล่จะเป็นพาราชาก็มูจิมีใจเย่เมนจีเอชิมาชาวเวนลีโรเล่เอชิเมนจีเกโรมูบาจะนำมือเอพากันอาตามาบ้านไอ้ลูกเจ้าก็จีดว่าขันดานี่อาวาเรียบีอา ฉันเอาเมื่อเอพากันตาบ้านไหนอ่ะกูยินดีเดินไปรอมือบ้าไปอ่ะเฮ้ที่อยู่นี่เดล่ะชาวจ้ากันนี่ตาจะมีมือพายุไม่ใช่เบื่อยูเย่มาลาบ้าชาวจ้ากันนี่ตาพายุไม่ใช่แม่เมื่อจีตีรอมือเลยนวลาอุตบามานวลกลีกูเอเป้จังมือพากันยาบาดเลยเอ้เขาไปทำไปนวลาอุตบามีสนาโก้ไปดูพี่เชนไปแก่ลีดเล็กเว้ยพ่อหน้าจ้า มอดราดรู้ตาเชิงเก็บอะไรไปอ่ะเมนจีเลยตบจ้าเราไม่รู้อะไรมอดรากูแน่นอนดูเขาอยู่ที่ตัวเลยตีนก้ามจีอาตาสีเรื่อยจังมาเขาอยู่ในดีจี มอตราตรูตาเอเตลงจูเปียดนาพี่เชงังกูเปียบเปียบีดอมาเว็บเชบารีจันโอเอเชนเลียวสักไรล้อดีแลนสักไรลีเนอาบีเกจาวากมียาจันนีมารอวิเดรีเมนจียามอตราปิญญาสัญญ์เอเชียบีเอตัวเอเชียวามิสกงยากูเมนเชนูกูสิลูเปียเนเอเชียวามิสกงยาดารัวเตนูยาดามียาปิญญาชิจังจัดดีเรมูเรจวจังเมนจียา ปกติเจ้ากูสวยได้เดเตลงจูเปียตัวบ้าก็เตลงจูติดเจ้าก็สตาเย็นสีจ้ารอมูเร่เตลงจูมาสตาในมาก็จังวิจชาสังสีเอเมนจ์เตลงจูเร่จามจ้าผู้บ่าวมียาเตกูลงจูจิลูยามละป้าป้าชาชาใครยังบาบีบียาเฮ้ยยิ่งอยู่มินิจานี่เชิงจันลูเมนจีจังสุเร่เตลงจูมาสตาในยังจังวิสังยามาบียา โอ้ไม่รู้เรื่องจำรู้ท้องสั่นได้มอตราดรู้ตากูอภูกายมาเวช่วยดารุเลยมอตราดรู้ตาจันตัวยาวีรอเตลงจูเปียตนากูเตรียมยาจ่ายมากูรู้มาผู้บ้านเอง
ဒီပြဿနာကိုကျွန်တော်ရှင်းပေးပါမယ်ပြောရဲသူရဲ့ကျွာသားနှစ်ယောက်ကိုသာရွေးလိုက်ပါပြောရဲသူရဲ့ကျွာသားနှစ်ယောက်ကိုရပြီးတဲ့အခါမှာမောဒရာကမင်းကြီးအားမြည်တို့ပြောဆိုလျှောက်ထားရမည်ကိုတေချာစွာတင်ကြပေးပြီးရဲ့နောက်မှာအရှင်မင်းကြီးစီကိုင်းတော်မူတဲ့အတိုင်းကျွန်တော်မျိုးတို့တဲလုံးကျိုးချစ်ပြီးတော့စက်တာပါမယ် ဒါပေမဲ့အရှင်မင်းကြီးရဲ့ပကတ်တော်ဟာတဲလုံးကျိုးဟောင်းရဲ့အတိုင်းအထွာပမာဏအလုံးထွာမိများရှိသည်ကိုမသိရပါဒါကြောင့်တဲလုံးကျိုးအောင်ကျိုးပြတ်တစ်ထွာခန့်ကိုနမူနာအဖြစ်ကြီးခွင့်ပြုပါဟဲ့လူမရွာသားတို့ဘယ်နဲ့မမ်းမဆက်စကားဆိုရသလဲတဲကိုလွန်ကျိုးချစ်လို့ရမလားဟဲ့ဘယ်မှာတဲလုံးကျိုးအောင်ရှိမှာလဲအရှင်မင်းကြီး အရှင်မင်းကြီးကဲသို့ဘုန်းသမားအရှင်တော်မှာတဲကိုလွန်ကျိုးချစ်လို့မရရင်ကျွန်တော်မျိုးတို့အညာတရာရွာသူရွာသားတို့အနေနဲ့ဘယ်လိုလုပ်ပြီးတဲလွန်ကျိုးချစ်နိုင်မှာလဲဖေယ။ဤတွင်မင်းကြီးရဲ့ပြုံးတော်မူတဲ့တဲလွန်ကျိုးပြဿနာကိုဘယ်သူစီရင်ဖြေရှင်းလိုက်လဲ။မှန်ရကိုတင်စမ်းမှန်လာပါမောဒရာသရိုးသားပါဖေယ။ မင်းကြီးလေမောဒရာသရိုးသားရဲ့ဉာဏ်ရည်ကိုသဘောကျတော်မူလာတဲ့အတွက်ကြောင့်ရွှေနန်းတော်စီခေါ်ရန်ကြံတော်လေတေနကအမတ်ကြီးကစိုင်းငံ့ပါရန်တားမြစ်တဲ့အတွက်ကြောင့်ခေါ်နိုင်ခြင်းမရှိသေးချေ။မောဒရာသရိုးသားရဲ့ရေကန်ပြဿနာဖြေရှင်းခန်းကိုပြောပြပေးသွားမှာပဲဖြစ်ပါတယ်။တခါမှာတော့ဝီလီယမ်မင်းကြီးအားမင်းရှင်းတို့ကိုအရှိယဝမေသကုံးရွာသို့ခြေလွတ်ပြန်တဲ့အရှိယဝမေသကုံးရွာသူရွာသားတို့တင်းတို
ငယ်ခေါ်ဆောင်ဆက်တာရမယ်မဆက်တာနိုင်မှာကတန်ငွေတစ်ထောင်စောင့်စီအမိန့်တော်အဲဒီပြဿနာကိုရွာသူရသားများမရှင်းတဲ့တွေအတွက်ကြောင့်မောဒရာသူတို့သားစီအခုညီတောင်းကြရပြန်တယ်မောဒရာသူတို့သားလည်းလက်ရေးစင်ယောက်ျားသုံးဦးကိုခေါ်ယူပြီးတဲ့အခါမှာတင်ကြလမ်းညွှန်ပေးပါတော့တယ်ဒီလိုနဲ့ထိုသုံးဦးဟာတကိုယ်လုံးရှုံများပြင်ပေလူလျက်ရှိပြီးကျိုးပြက်များနဲ့ဟုတ်ကဲ့တို့တို့ကိုကန်ဆောင်ကမင်းကြီးထံသို့ဝင်ရောက်ပြီးတဲ့အခါမှာအရှင်မင်းကြီးရိုင်းပြလာတော့တောရီကံကိုကျိုးတို့တို့တို့ကအခါခါခေါ်ပေမဲ့လေရုံးထွက်နေလို့ခေါ်မရပါအရှင်မင်းကြီးရဲ့ဝိညာဉ်တော်တွေကရေကန်ရင်နဲ့ဖြားယောင်းပြီးခေါ်မှရမှာမူအရှင်မင်းကြီးရဲ့ရေကန်သားကိုအရင်လွတ်ပေးတော်မူပါဖေဟာဒဲစင်ရိုင်းကိုစင်ရင်နဲ့ဖြားယောင်းခေါ်ဆောင်နေလို့တော့ကြားဖို့ပါလေရေကန်ရိုင်းကိုရေကန်ရင်နဲ့ဖြားခေါ်ရမယ်လို့မဖြစ်နိုင်တာပဲအရှင်မင်းကြီးလိုဘုံတမာနဲ့ပြည့်စုံသူတော်မှမဖြစ်နိုင်ရင်ကျွန်တော်မျိုးတို့လိုရွာကကံကြီးကိုဒီနန်းတော်စီတည်ယူလာဖို့ပို့လို့မဖြစ်နိုင်ပါဖေဟာဒီပြဿနာကိုဘသူဖြေရှင်းလဲကွဘုံတော်ကြောင့်မောဒရာသူတို့သာဖြေရှင်းပါလေဖေဟာဒီတကားလေဘယင်မင်းကြီးကလွန်စွာနှစ်သက်သဘောကျသဖြင့်မောဒရာခေါ်ယူရန်ကြံစည်ရာတွင်တင်နကားမကြီးကဟန်ထားသဖြင့်မခေါ်ယူနိုင်သေးကြည်မောဒရာသူတို့သား၏ညီပြေသနာဖြေရှင်းခံကိုပေါ်ပြပေးသွားမှာပဲဖြစ်ပါれဝီရရင်မင်းကြီးအားမောဒရာကိုခေါ်ယူရန်ဆန္ဒလွန်စွာပြင်ပြလာတဲ့အတွက်ကြောင့်တင်နကားမကြီးကိုမေးမြန်းတော်မူလေတဲ့အမတ်ကြီးမောဒရာသူကမိန်ကိုကြောက်ခေါ်ယူလိုပြီးဘလို့ခေါ်ရင်ကောင်းမလဲမှန်လားပါအရှိယဝမဲ့သကုံးရွာသားတို့ကိုမြင်ကောင်းတသိနဲ့တသိကောင်းတယောက်ဆက်သရမယ်လို့အမိန်တော်ဆင့်လိုက်ပါမင်းကြီးဒီလိုနဲ့မင်းကြီးရဲ့စေချချက်အရာမင်းကြီးတို့ဟာအရှိယဝမဲ့သကုံးရွာကိုသွားကအမိန်တော်ဆင့်သူလေတဲ့အတင်တို့ဟာမြင်ကောင်းတသိနဲ့တသိကောင်းတယောက်ကိုဘယင်ကြီးထံဆက်သရမယ်အမိန်တော်မောဒရာလေကျင်ညာချက်ကိုသဘောပေါက်တဲ့အတွက်ကြောင့်ဘာကင်တရေကြီးအားနန်းတော်သူဥစွာဆီလွတ်လိုက်တယ်ဖေးတားမောင်ရောက်ရင်အဖေးရဲ့နေရာမှာတားမောင်ကိုနေရာဖယ်ပေးပါဒီလိုနဲ့ဘာကင်ကြီးသွားပြီးတော့ကြာမှာမောဒရာသည်ငင်းရထားပြင်လိုက်သွားရာလမ်းမှာတွေ့ရတဲ့မြေတကောင်ကိုဖမ်းပြီးဖြာလိမ့်တဲ့ဘက်ကယူဆောင်လာသေးတယ်နန်းတော်သူမောဒရာသူတို့သားရောက်လျင်မင်းကြီးကကောင်းစွာစည်းကြိုပြီးတဲ့နောက်မှာရှစ်သားသူကမိန်တင်ရနေရမှာဆံမြန်းပြီလို့အဲဒီကမောဒရာသူတို့သားရဲ့ဖခင်တရေကြီးမှာတားဖြစ်သူကိုနေရာဖယ်ပေးလိုက်တယ်မောဒရာကအဲဒီနေရာမှာဝင်ထိုင်လိုက်ပါတော့တယ်အဲဒီချိန်တင်တကားအမတ်ပါဝင်အမတ်ကြီးလေးဦးရောနန်းတွင်သူနန်းတွင်သားတို့ပါတောင်းပြောင်ရေမောကြတော့တယ်
因别家被人民骂，也让牛眼多呀嘞。都快没怕人家，温柔了，真多话么啦？前面子，你也来嘛？打车阿爸个没得路，起码的啦。你也来嘛？打车阿爸个没咋办哩？艾丽卡，毛德拉个，来嘛？遇上那的米谷，被人家也羡慕着个，遇上那的比也卡嘛？前面子，伊米呢？阿达尼面马路帮派也马家来的，阿达头面呢？地面被阿个占木鸡巴么嘞？阿达头面啊，阿啥王面子？占木鸡巴的都可没，慢慢的培养，阿慢生生阿变，阿心里个来比太阳太阳，阿面有个有阿妈话面子，咋个？阿心面子阿慢乌面个么地也转，羡慕上边家了吧呗？这个咯。他给人家个没有地的地方呢，也有钱没好把握。人家的地呢，他提供的要三大地租的，别的那个贴心别路的转账，他给人家个也有钱拿皮包的。这里干嘛？为了人民币也免得着啊，选别别皮拉皮，毛德拉也怕给他提几个牛杂面皮，看着目币的干嘛？毛德拉都个没过来，为啥打扰皮？为啥扰目里的？艾里西马萨比，莫德拉都可没有耶，叫做天下喇叭肉的。今天嘛肉，在今社会里个，不一定在做表家被当宝贝提拔的。这样要看看，那个屁股受伤的，那个面积啊，白眼那的面也都没落过，长眼转，那个这么牢固，路段旁边被别人看嘛，白眼那的长屁股，谁留来里的？前面几也都没落呢，谁来追根究底？那个面啊，是个扒来扒的钱，呗，傻傻傻傻，电脑台上不用过，我都没落呢，来什么悲伤难过？对，电脑台啊，让人变没落。电脑也那个被人家标来，路内的人生这样这样老了。那个没呀，白眼那的没也看得到正面目光，家底下也看完了，多大病都吃不了。别，我个路大内的人生都比快些十年不？给，我也那个是对面，白眼那的没我，长大变家人。那个没也时间接待，那个是地主啊，这苦酸路边，把俺那地的皮龙骨乱木伸手里头嘞。艾里卡马罗，把俺那地没嘞，长老小家做皮了，对也得米罗呢。那个米罗骨了三样，他包住了压力嘞。第六呢，把俺那地没也得米罗，他毛知咋个？那个没了车皮嘞，那马罗，那个屁股好大把里头嘞。那个没那没那米嘞，他毛着咋着啊？那帮面子表现的，帮外人嘛，都在那呢，都报告，嘎嘎热茶，这家伙嘞，打扰礼拜五旁边里嘞，先打扰礼拜那嘛，这茶啊，你一天该都接表的，别让人气也着着，不理这茶，咱们好，不理这手臂着，好好家里嘞。不理解啊，白眼那地皮尼玛起的，什么那没干嘛的尼亚嘛，娘们子要嘛，五包扫地的起的，先给都不理解那个没，五包扫地的啊，渐渐的起的个，搞起到不拿大把个，堆起多里了嘞，哈，奶奶母鸡，哎，那个地么好吧啦，都是要个别皮，我原来没说要个养啥人，我这边娘子也给嘛呗。真尼玛罗，不理解那个没也没必要那个嘛呢？阿婆那个嘛罗啊，什么那个没干嘛嘛？刘大爷不然咪个侦查皮罗，几个咱的家人，没那个了也去查嘞，没也能被表啥嘞？不拿的要个，什么那没干的屁股，要去拉皮罗，刘大爷不然咪个追你嘞？哎，你谁嘛？没那没家不拿，不然咪个也有给你嘞？对啊，两个嘛不拿大把的追送你啊！那个人不能命来来样子保住比较好好嘛那个比不能命而且呢两百不拿啊为难个那个东西比较不理这个潘西比的看嘛了那这个路就比较两百不要的给把给这个路你啊嘞给哈不理这那个没啊两百是要不拿也那些钱没有过第一看你也打你理了嘞艾里西玛，那个阿皮玛西耶，布里德耶梅罗，他们都是啊，伊们苏曼米比罗，打扰布里德着，谁不比耶卡嘛？见打扰如果布里德阿下不言，谁落来的？
จะนี่มาเราแล้วเมื่อเสียบูน่าปุริจักกูไปเช่าเรือเจ้าก็เนื่องยิ่งเบี้ยมาไปยันนี่ไม่เนี่ยมีเบียร์ดูอาเปียตาลีอาชีเดนปุริจักเอ๋กูนักการเมียเสด็จด่วนเบี้ยเนื่องยิ่งเบี้ยดูชาลาบาร์เร่ปุริจักนักการเมียเอ๋กูพิจิตรมีเลยไปเช่ามาทวีโอพี่อะไรนี่รอเอ๋กูพิจิตรเอ๋เสียบมูจริงเลยมูจุลีรอเอ๋ เอริเจมาร์โรแล้วเมื่อเสียบูนายในสมุทรที่ตัวเลียปุริเจย์กูนักการเมเนปูนารูเอเชียมีอาจารย์ลีรอเร่เอริกามาร์โรปุริเจเนมอนมาโดโดนักการเมนมิเลียพายังสังเลียเสด็จเอเซนเจดเวมาไลบาลายามาคงใช้ไลลียาแล้วเมื่อเสียบูนายคูบอดูสิ่งต้องใจชาไลลีเร่แล้วเมื่อบูนาจะกูรู้นู่นตัวลีรอเร่ ลองดูเที่ยงเช้าเช้าก็ปุริเจนักการเมืองอุทัยเกี่ยวบีโร่ชั่วที่ตัวลีรอเร่ปุริเจนักการเมืองเลยน้าอุ้มไปมาลุ่มยาบีโร่นักการบีดูเบียงก็ยี่กูมานุมาเมียโยมีเงินในบ้านเลยเจ้าเชิญสาส่งที่ยาลีรอเร่ปุริเจนักการเมียแต่เธอต้องเตรียมที่ลาสาวดีเลียแต่ยังส่งมาโร่นักบีดูยาชีตัวลีรอเร่อารมณ์กูเชิดจะมาเร่ ทีนี้มาเราใช้จีเซเวเดก้าสนาคุมาราจะดูกูเจ้าพี่อาบิดอมาเป็นเชื่อไปเตยยอคาก้าปอบ่าววิธีดีมาอีกเรื่องเป็นสุสานเลียเชียช่วงเมื่อไหร่ตาเราลีบานจีดงตาเราสนาคุมาราเอ็งเชื่อเมื่อไหร่เชื่อเชื่อตัวใส่ตาผมยาบิดอเตยามยาดามูลูลาตุเล็บเชื่อ ปอบ่าวรีบีมาขันดาฮาราอุเรอเมปูนาชิบิโรตัวเจ้าสี่ยามาแล้วเวรีกูซากาเป็นไรส่งเพียงมุมยากูพิวเลชีเร่เป็นยังจีอีกเรียขันดาฮาราเมปูนาเออเมูสี่ยามบูนิลามจัดดีกูตีเรจ้าน้าไปมาตาเราเอ็นชีแต่เมื่อตาขันดาคุมารากูตาเจ้าสี่ยามสี่เร่เจ้าอีอยากูตาเราเมาเมสี่ยามมาแม่ลาบาเปีย กันอาลาเมจิมาแล้วไปบีโร่ชาวกุยมียาตัวกูส่งมาตัวลีรอเร่ตาจังตัวสนาคุมารามินดาปอยันยูทาลีเอชีลีรอเร่เจ้ากูจะทำจีบุ๋มไหมจะนี่กามารอเอกเรียบยังจีอาเนบีดูยาวยาดิวเอ็มแม่ยาโนทาลาดีนายเนบีดูจะเกยยาลุเรสนามยาจะพ่อพ่อพี่ปอลีรอเร่เนบีกูจะเกยยาวยังก้าวมาเป้เอเมจิกันอาลา ไหนพี่อยู่ตากุยอ่ะไปรู้เรื่องอะไรสุราเจ้าเนี่ยมีพี่จะมาอ๋อสนาคุมารามินาโกชาวทุ่งบุกไปยาบีเชมินจีเอยาดาดุยกูยิบุตัวยาบามีเชมินจีไปรู้ยาดาดุยกูยิบุตัวมาเลยเชียงเทียนยาบาเชมินจีตาโรลีบาตมีโรลีบามีบียาลีบารูกูโตติเชลีเชียบุตัวยาบามีเชมินจีเอราบีตรีจีลีอันเน นัวเซนเมลีดีกูบาดตาบีโร่เชื่อผู้ต่อยาบามีเป็นยานยานเนบารีอีกเรื่องหนึ่งจีมาเมื่อปูน่าขันอาลาเอจันบิวจักกูเอาเทียนตัวลีโร่เองก็มีมาจีขันอาลาเอจันบิวจักจ่ายเมื่อเช้าว่าพยายามดูพันแต่ยังไม่ดูตาบีสมาร์ลจ้าดีสนาคุมารายเมโร่ก่อนมีบีบีอาจีเนร์กว่าเสียมีโรรัวเลยไว้โมจ้ามันจะไปเมลีไม่อยากให้ตัวจ้า อากูรำยันนบียาบูซีมานากูพี่ลูกพี่ดีมาเล่าจานเอที่รู้เนี่ยเอกเรื่องจีอาชาดาตุยยาดาหนุ่ยรู้กูแต่ไม่เป็นเลยอาเชื่อลุงอาแต่สิโชกามาโรสนาคุมารายมีบีอาสนาจีวีอาแต่เด็ดสับยูรีรอเร่เป็นยามีโตขันอาลาปูน่ามาเกาะยากูเจ้าสิพี่ลูกนี่ไปเปียอา อีแมนดอเดสัตกาจังฉันเอาดีมองหน้าพี่อันเนี่ยแต่เนี่ยมีอาดูดูว่าพ่อพี่อาบาสีตาเนี่ยจีเวดาบ้างเลยลิลูจูมันนี่จ้าบ้างเนี่ยแมนดอเดสับเป็นมาเยดีเลยกูยี่วายลูไปมาเราไม่จ้าบ้างเดสัยสุยามุจ้าแต่จามีอามันนี่จ้าเราไปลูบีดูเซนาบีโรเอเลียนเดียบยามจ้าเลนเลียชีเร่แต่เลนเดียโนบีนยูเอกาเท เอาหน้าเงี้ยเพียงต้องได้เชื่อมชีเร่เมื่อตัวมีเงี้ยลูดเรย์สันเอากูตัดเพียงยิบุตัวเมลูเนบียาวเดสุราจ้าบุลูลาเอพี่เมเรสันอากูมารามินดานีดีกว่าช้าตุรุกว่าเต็นตาบากาฉันเอาตัวจามีอาคุณลุงมีมาหอบบ้าตัวจามีอาแต่ละแต่เดียวเพียงเชิงเจ้าเลียเอเกเรเมนจีเล่
ရှေးမဆက်ဝန်တော်ပဲဆန္ဒကူမာရာနေတကွာဖန်စီရာသူအားလုံးကိုလှုပ်ပေးလိုက်လေတော့လေပြည်သူပြည်သားတို့လည်းဝမ်းမြောက်ဝမ်းသာဖြစ်ကြပြီးတော့ဘယင်ကြီးအားမလျော်ကန်တဲ့ကြံစီကိုပေးတဲ့အမတ်ပုံနာခန္ဓာကာလကိုကဲဥကဲကြောက်တို့ပြင်ဝမ်းပေါကြပါတော့လေကန္ဓာကာလအမတ်ပုံနာချိုနီယာမှာပဲဖွဲ့ချင်းပြီးတည်ဆုံသွားရတော့လေ စနာကူမာရာမင်းသားရဲ့မျက်နှာကိုထောက်ပြီးမင်းတို့မင်းရဲ့အေဂရီကိုအသက်ရှင်တာကွင်ပြုတော့ပေးလိုက်မယ်မြို့တော်မှာတော့နေခွင့်မပေးနိုင်ဘူးဒီလိုနဲ့ပရိသတ်ပြည်သူပြည်သားတို့ရဲ့ဆုံးဖြတ်ချက်အရဧကရေမင်းကြီးဟာမင်းအာနာကိုဆွန့်လွတ်ပြီးမြို့တော်မှာထွက်ခွာသွားလေတော့တယ်တိုင်းသူပြည်သားတို့လည်းစနာကူမာရာမင်းသားကိုသူတို့ဘယင်အဖြစ်တင်မြှောက်ကြပါတော့တယ် စနာကူမာရာမင်းလေတိုင်းသူပြည်သားတို့အပေါ်တရားနေညီအောင်ရှုပ်ပြီးတော့ကောင်းမှုကုသိုလ်များကိုပြုလုပ်သဖြင့်တည်တဲ့အခါအခြားမဲတဲ့နတ်ပြည်သူလာရလေတော့တယ်အားလုံးကိုကျေးဇူးတင်ပါတယ်ခင်ဗျာဒီနေ့မှာတော့ဆက်ကြီးဆယ်ဝယ်တွေကဝိဒူရသတ္တကြီးကိုပြောပြပေးတော်မှာပဲဖြစ်ပါတယ်ဝိဒူရဦးတဲ့ပညာရှိမှတ်ကြီးရှိလေတဲ့ ကော်ရပြမင်းဟာကျွေးရန်သာကစားခြင်းမှုမှာဝါသနာကြီးပြီးတော့ဘဝဟောင်း၌မိခင်တော်စားခဲ့ဘူးတဲ့ချီးပြူဆောင်တဲ့သမီးကတကောပြင်းကူညီတဲ့အတွက်ကြောင့်ကစားတိုင်းအနိုင်ရရှိလေတဲ့ကော်ရပြမင်းကြီးဟာကျွေးရန်ကစားသည့်ကိုဝါသနာပါသလိုတရားဓမ္မ၌သာဝိလျော်သူဖြစ်တဲ့အတွက်ကြောင့်ဦးရင်တော်မှာတရားအထုတ်လေးရှိလေတဲ့ အဲ့ဒီလိုတရားအထုတ်ဥပုပ်တီလာစောက်တီတဲ့နေရာမှာရှေးဘဝကအဆွေခင်မုန်းဖြစ်ခဲ့ကြတဲ့တကြမင်းငကားမင်းဂလုံးမင်းတို့နဲ့အတူတီလာစောက်တီလေးရှိတယ်။ဒီနေ့မှာတော့ထုံမဲဆွေလေးဦးတို့ဟာမြည်သူရဲ့တီလာကပုံမြတ်တယ်လို့ငဲကုန်ကြလေဟာကျွန်တော်ကငကားဖြစ်ပါလေရဲ့အဆွေဂလုံးမင်းကိုရံမပြုတ်ပါဒါကြောင့်ကျောက်ရဲ့တီလာကပုံမြတ်ပါတယ် အမေမင်းငါဆိုတာဂလုံးကြိုက်ဆုံးစားစာပဲဒါကုံမစားပဲတီးခန့်နေနိုင်တာကျောက်ရဲ့တီလာအမျက်ဆုံးပါပဲထုံမင်းလေးပါနောက်ဆုံးမှာတော့ဝိဓူရသူကမိန်တန်သွားကအဆုံးဖြတ်ရယူလေတဲ့အရှင်မင်းကြီးတို့အရှင်တို့ဟာမကောင်းမှုမပြုကာမဂုဏ်၌လည်းမပြောင်းမွေးကြပါဘူးတီးခန့်ခြင်းသာရှိပါတယ်ထို့သောသောဂုံလေးပါးနေပြည့်စုံတဲ့အတွက်ကြောင့်အားလုံးဟာတီလာပါ ညီတို့ပင်ညက်ကြပါပေတယ်မင်းလေးပါဝိဓူရအမတ်ကြီးရဲ့ဆုံးဖြတ်မှုကိုကျေနပ်သွားကြတော့တယ်အမတ်ကြီးဆောက်ရတဲ့တရားကိုလည်းကျေနပ်စွာခံယူကြပါတယ်အရှင်မင်းကြီးတို့တရားတော်ကဤသို့ဖြစ်လေတဲ့ကယူနာနဂါမင်းဟာနဂါပြည်သို့ပြန်ရောက်တဲ့အခါဝိဓူရအမတ်ကြီးရဲ့ဂုံတရင်ကိုပြောပြလေတဲ့ အဲဒီခါမှာတော့နဂါမင်းရဲ့မိဖုရားဝိမလားဝိဓူရအမတ်ကြီးကိုများစွာချီးညိုပြီးအမတ်ကြီးရဲ့တရားကိုနားကြားလို့စိတ်တဖွာဖွာဖြစ်ပေါ်လာပါတော့တယ်။သူမှာဝိဓူရအမတ်ကြီးကိုနဂါပြည်သို့ပင်ဆောင်စေခြင်းတော်လေယူတန်တန်တောင်းဆိုပါကနဂါမင်းကပင်ဆောင်ပေးလိမ့်မည်မဟုတ်ပါပရိယေဇေမရလိမ့်မည်ဟုတွေ့ကမကြမ်းမကြင်အောင်သောင်းပြီးချင်းချင်းတက်လေတဲ့ ဝိဓူရရဲ့နှလုံးသားကိုမရပါကနမတော်တရားပါလိမ့်မယ်မောင်တော်ရောခပ်ပါလာကွယ်ဤတွင်နဂါမင်းအားသူရဲ့သမီးတော်အေရန်တတိယာမိခင်ဖြစ်သူရဲ့ရှင်ချင်းအကြောင်းကိုပြောပြကသမီးတော်သမီးရဲ့မေတော်သက်ရှင်မှုဝိဓူရကိုစောင့်ကြည့်နိုင်အောင်ကြံစမ်းပါပြီအဲ့ဒီအတွက်သမီးတော်ရဲ့တာဝန်သာထားလိုက်ပါထို့နောက်နဂါမင်းသမီးလေးအား ဟိမဝင်လာပါရှိတဲ့ဘာသာဂီတိကြောက်ဆောင်ပေါ်မှာပန်းအောင်သုံးဖြန့်ခင်းကပန်းမွေရာပေါ်စော့ကစားရင်အရှိတေးချင်းကိုတီးဆိုနေလေတဲ့မကြမီပါပဲဘလူးစည်းဝေးတို့သွားရင်ခရီးနေလာတဲ့ဘလူးစည်းသူကြီးပုံနာကနဂါမင်းသမီးလေးရဲ့တာယာရှိုးရေးတဲ့တရှင်တန်ကိုကြားရတဲ့အခါမှာတော့မနှောမယမြင်းရဲ့စကြူကိုဆွဲကရဲတန်းလိုက်ပြီးရဲ့အခါမှာတော့မြင်းမော်ကစင်ကနဂါမင်းသမီးလေးရဲ့အနီးသို့ရှိခတ်သွားလေတဲ
့အတွက်ကြောင့်ရှစ်စကားဆိုမိတော်ရယ်နမတော်ကိုတော့မောင်တော်ရှင်းမိပြီကွယ်မောင်တော်ကိုတုံ့ပြန်ချက်နိုင်ပါမလားပြောပါဦးဝီဒူယာမကြီးရဲ့နှလုံးသားကိုရအောင်ယူပေးနိုင်မယ်ဆိုရင်ရှစ်တော့ပြန်ပါမယ်ကောင်းပြီဂရိတာတည်သေးပါကွယ်ဝီဒူယာရဲ့နှလုံးသားကိုရသေးရပါမယ်ပုံနကလည်းဝိဒူယာမကြီးကိုညံစင်၍ရယူနိုင်ရန်အတွက်ဝေပုံလာတောင်မှမနောဟရပရမများကိုယူဆောင်လျက်နန်းတော်ကိုဥတီပြီးတော့ရောက်ရှိသွားလေတော့ရ
ชวนนั่นเราก็ยาวเลยเลยลุยยังตัวนี้เป็นไปยังเมื่อกี้เอชมาดูกูข้าตาเหวี่ยงสีเลยเอชเมื่อกี้จะน้องมิวเอ็มยาคิดสีบ่าเอชเมื่อกี้เนี่ยจะน้องมิวรู้ช่วยยังก็ตาลูกบ่าเลยเอชเมื่อกี้นายมาก็ฮอร์รี่ยามันเอาอะไรไปทำยาโก้ยาอยู่บ่าเอชเมื่อกี้ชมว่าก็จะน้องมิวรู้ยาต้องสกุลจูบ่าก็มีกสีก็ตาไหนมาเลย ไงที่นั่นมีพี่อามาเลยบีเต็นลูยาอุจจารณ์เหรอเช่นตัวบอดูนี่บีเหรอตัวน้าว่าเอเดนเมมเบรย์จะดูเลยมาช่วยยังสาธิตกับตาบารอเลยทุกการมารอทุนนั้นได้ไหมเมื่อกี้กูนี่เดียนที่พี่ตอนนั้นมีเลยเจ้าชีลาเลยใช่ไหมปนกับมีเลยด้วยจังมีสองทูบีเหรอในโลกนี้เลยในตัวมีเลยเลยแล้วเพียงก็ทวีตัวบารอเลยทุกการมารอเมื่อกี้อ่ะช่วงที่ช่วงตัวบารอเลย ไปรู้พี่อะไรเลยแกเอามาคิดสิงานกรีบอยู่ที่ไหนจ้ะงานที่นั่นเนี่ยงานมีพี่อามาเลยลูกใจอยากอุดตันสูบ้าเอชายารีมาลูกเจ้ามาอุ้มเองจีวิดูอามาจีโอเวลูกเจ้ามาเลยไปยังเองจีมาวิดูอามาตัวใบมะฮอดเอ็ดจ้าจังมาปีไหนบุญยินดีเลยจ้าไปเมื่อเลยวิดูอามาจีกูรันไล่ไปยังตัวบอดูนี่ไล่ไปเลยเอรีน่ามาโรคิดสิลูกเลี้ยงมีกันบ้างนะก้า แต่น้องมีเพียงกูสี่เนี่ยมีเด็กเข้ามาวิรุฬามาจีดีมีมีกูสวยเลยไล่ป่าชาวบารอเลยเอริกามาปนกาวิรุฬายนั่งลงด่ากูอยากจีบวิรุฬามาจีดีเลยตอนเด็กคนนั้นกูพิเศษบีรอสูบินุยเจ้าตอนนี้จ่าเรียเจนทูบอสี่เนี่ยเลยจ้าไปเมื่อเลยวิรุฬามาจีอาเดี๋ยวสาดกูจ้าแต่เนี่ยไม่ใช่ใครบ้าบู มีดูเราอีมาวิดูอามาจีมีตีเอ็กามาปนกาเลยทอดาพิลีเอชิลีรอเลยเอริใช่มาโรวิดูอามาจีอามีลีเลยอามาลูเลยป้าพิลูงาอุตีดียันเจ้านาเลยเดี๋ยนนั่งลงด่ากูนักการเมียมีเบียวิมลากาลูเจนลูเจ้าชู้ตายาลาบ้าอ๋องายนั่งลงกูลูเจนเรียลาตาโซยโนเดี๋ยนเราอยากกาลุยมาหนีบีกูไปลูลุยมาลาเลยมาจี วิมลามีเบียงายนั่งลงดาวลูจินเอซูราทุนเอเดราชีเรนั่งลงดาวพิโรมาอุบาบูงายนั่งลงดาวมาชดเอเจ้ารู้กูดาพิโรจินพิบาร์เอตาจังเต็นลุยมาหนีบีรูพิโรจิมาฮะฮู้ล่ะตาส่วนเจ้ามาจีมาบีบอปูมันีบานีรองากูมีเบียจีวิมลาสีดาปูสังบีบาเอริกามารอปูนักาดีเล เมื่อจีวิดูยากูมีเพียงเจ้าบ่ตัวเดียงานักการบีกูข้อสังตัวบารอเร่นักการบีดูยอดเด็กขามารอวิดูอามาจีกาตัวกูเว้นแต่ตาจุดตัวนี้จ่าเร่นักการเมเนตัวมีพี่อาวิมลาบ่าวเองไปแต่ตัวที่อาตมาอยากกูหัวใจบีบารอเร่เมื่อจีวิดูอาตมาที่อาหัวหน้าจ่าบีเด็กขามา นักการเมียมีพี่อารุณเอ็ดูอาชาปริตาดูอะไรลงตัวพิจารณาตัวจ้าจ้าลีเอเอชัยมารอนักการเมียไม่ใช่ผู้ลีเร่ปีนี้ชีตุกเมนูเอ็นลาวนาสุราปีนี้ตาพิบีเร่เอเมจีวิดูยาตีเอ็ดยากุนายาเร่ตัวจ้าตีเอ็นลาวนาโกเจ้าหนูอยากจีบีเอรีนาวานักการเมียกรีดเดสาชีเร่ใจวิดูอาเมจีโกเป็นสามปีไหนเนี่ยปูนักา แต่มีเราอีกหนึ่งเดือนเนี่ยปีสั้นเลยเลยเอามาจีวิดูอาโกมูซาจามินูดาตอมบิวเร่มาร้องให้รับประเดี๋ยวกูปีอะไรเลยเอรีนาวมามีเมียจีเอจอบมาวิดูอามาจีกูชีตอมมาจ้ากาปูนักาเลมาซิลีเอเฮรันเดดีกูน้ามาจ้าบีนักาบีมาเจ้าข้าลากิจาวารอเลยวิดูอามาจีอากูรู้ใจตัวเปียวเด็กข้ามาประเดี๋ยวยันนากูก็เรียกเมียจีอาสุดท้ายเลยเลย เอรีนาวมารอเมเนบิดูอาแต่ยารมาฮอจาเลียสุดดีดีคามารออาลงเนบิดูลาจาเรอาลงกูเจตุเจมาริกมียาทีนี้มารอแต่จีเซเวเรกาวิดันราตโดจิโกพยอบยาบิดอมาเวพิบาร์เอเชลุนลีบิดอคากาทีวีจายเซโดราบีมาเตนดีเมนจีโซเซเลียชิลีเร โจเมย์มีเบียพ่อตาดีเจวีมาวิดันรามีชีเรตายันนาลีกูพามิงเกลียเซนีมาเบเซมาร์กาวากาวเกนชามาเซมิวตัวกังโกชิมาลาบีเซนิโกมาชาดาลีเร่โจเซมิวโกพิเศษยาลูมีเบลีเร่วิดันรามีนางเอียเงี้ยเซนเกเรกาลูดังโกลงดาวัดนาบาบีเซนซามาเบียลูดันลีเร่ เอเยียวลาเร่กามามีบารุเอซีมันเน่ลาบาดินเน่เร่มารีเดวีเมนมิลีเน่และแท้เทมยาเกเร่
Mary Devi ya, tali zani ne, temili kenasa ino gu, paham yang geli de. Widan ramen da, ni den xiao deng mian dan mushi de, osaru gu, biwi ludan li si de. Takaro, kelingeri bima, mukang biro, cobi kenra gaji, saya liya siya, siang belulu apa. Simpu siya ya jen, muiya diu, jongji mian na jang. Kelingeri mea, pona siya gu, widan ramen chan si lobi. Sempurago, elu kan di lure, wizanale, sempurago le guza, luaran lai lide, tapi mele, serauda bidu bidarua, sempurago lai de dua jam, wizanra membago, lawa macina de dua jam, kamera tengli menjitan dua biro, terang biro, emiatan nota motor sempurago, acehe daga, lelo tapi luaran lai la, bidu bidaru, kayu masai dulu lau dabe. Dajau, wajan ramengu, elu masih lupa, tugu dan bima, mau tau biro muba, tadi menjile, biru bida miadu ye senago, melon senai ne dajau, pide nalom pide, sembiru aku balu lai de taro, wajan ramengu, dan bima ne tau lai arore, cilone, wajan ramengia, madi dewi, taro tamiru rone adu, dan bima cokabi, hima wena jore do wenaya. Chang Tengah Nasa, Salo Yi Nishan Cha Barore, Mari Dewi Ya, Chang Tengah Nai Bhen, Vidi Eri Menji Ne, Kaliniya Gu Chayi Kebhi, Tugu Rain Do Le Ma, Titi Te Uru Gu Sha Pui Jin Piu Li Re, Tudu Kha Dhamiya Ma, Kalinga Dai, Dau Na Wai Cha Mi Si Re, Pau Na Yua Ma, Pau Na Su Zaka Nai, Amai Da Vong Di U Re, Maya Sho Sho Li Si Li Bi Re, Amai Da Vong Wa, Lien Phe Du Du Zaka Pau Na, Enai kain siyan dua, asyikan luar ni dia dua jauh, siapa yan, buat alir orang, empong ani kibo, ngapang wi mama si ra, eri ro, terku bersih de, wajan dra menjie dana demi gu, tua luka mikai no ya me, tato yan, lawa bisya melurabu, ciro ne, sudaga puna, hima wi na dore do wi mi, madi dewi titi sha dua gay, kelinia gu, luka lay baro de. Wajan ramenji le, tasa line temi kena seno gu luaran laya, kamera pia, taro gu tipu naji ne, lain mata apa si ne, hote, melayu melayu, keliru a, moyo nyesan memele, tu daga punaga, cengcing jangan ka, aten kosong dua baru re, tadi siapa ya ma, meri dewi penyaute kamaro, tadmiro gu matu re dua jam, suhe buban dua re, oh. Taro temiru, aje yang nama tu iba lah. Imaro, widanra, aje aje mima, tane temiru gu, luaran lai bi pejanggu, tiya lide. Madi dewi ya, cikgu aje pejo apa dole, leau jaya luaran adua, wamiau tua, taro kosal lide. Tajamile, madi dewi gu ba, luaran ni sura dua jang, lubi do senla biye kama, pownau hansang leye, madi dewi gu, lula kaya lide. Jono dua, sebi mewu ladu ladang dua, madi dewi gu, pelu ba, tajamile, madi dewi gu lukan yaci ya dua jang, widan rata ma, kianle enten laili de, eri nama ro, tajami aku tempia biro, ngadi, tajami pide, ache menji, luya suku tang lo, ache tajami, kamero ma, jono dua gu, pianko de lubare. Taro tamiro rugule, atas sebiro, mensi dan yasi lubare, piwi makong luye makan bawale, yau semare, nama watakunai, payapie, jalubare, ache menji tandosu, pi bali me, eri semaro, tutaka pona, kaliniyaku, arama kosong doye, nyasi le doya ma, tenzi menji e nano niu, yau si doa warore, Menji le, kalinya udah review mi dua bi, menjen uah kau dia, oh, ngamili review bala, ajo jauh mi bi ngui bi ka, kaliru gu, sudaga cama, yuyu lai li le, sudaga le, menji cuit le sakang ta kano gu, tawar biasa ini, sabu ni ka, ti li ro le, mare.